ܡܐ ܝܘܡܬ̈ܐ ܒܣܝܡ̈ܐ، ܝܘܡܬ̈ܐ ܕܥܐܕܐ ܕܒܝܠܕܐ. ܟܬܒܚ ܩܘܠܣܘܬܢ ܘܚܕܪܘܢ ܨܘܦܐ ܘܟܐ ܫܡܥܚ ܬܘܢܝ̈ܐ ܒܣܝܡ̈ܐ. ܟܐ ܡܚܟܝܚ ܕܐܠܢ ܚܘܟܝܬ̈ܐ ܒܣܝܡ̈ܐ، ܘܚܕܐ ܡܢ ܕܐܢܝ ܚܘܟܝܬ̈ܐ، ܚܘܟܝܬܐ ܕܡܘܠܕܐ ܕܡܪܢ. ܟܐ ܐܡܪܐ ܗܘܐ ܣܘܬܝ، ܡܪܢ ܗܘܐ ܠܗ ܡܓܪܐ ܕܒܝܬ ܠܚܡ. ܡܪܢ ܟܡ ܕܪܐ ܠܗ ܒܐܘܪܐ. ܡܪܢ ܐܡܗ ܠܝܬ ܗܘܐ ܠܗ ܚܘܓܬܐ ܡܠܒܫܐ ܠܗ، ܟܡ ܠܝܦܐ ܠܗ ܒܩܡܛ. ܡܪܢ ܠܝܬ ܗܘܐ ܠܗ ܨܘܦܐ ܘܠܐ ܢܘܪܐ ܕܡܫܚܢܗ، ܟܡ ܕܪܐ ܠܗ ܒܝܢܬ ܚܝܘܢ̈ܐ حتى ܕܡܫܚܢܝ ܠܗ. ܡܪܢ ܦܝܫܠܗ ܐܡܗ ܒܪܟܬܐ ܩܡܗ، ܟܡ ܨܠܝܐ ܘܟܐ ܛܠܒܐ. ܘܗܕܟ ܡܪܒܝܢܐ ܕܝܕܗ ܡܪܝ ܝܘܣܦ ܬܝܒܐ ܓܘ ܢܛܝܪ̈ܐ ܟܠ ܠܝܠܐ. ܠܐ ܐܬܐ ܠܗ ܚܕ ܟܡ ܙܝܪܗܢ. ܡܒܬܪ فترة ܐܬܝܗܢ ܐܢܝ ܪ̈ܥܝܐ، ܐܢܝ ܪ̈ܥܝܐ ܕܟܐ ܝܗܘܘ ܒܕܫܬܐ، ܚܙܝܗܢ ܡܠܐܟ̈ܐ ܒܫܡܗ ܟܐ ܪܩܕܝ ܘܟܡ ܙܡܪܝ ܘܟܡ ܫܒܚܝ ܫܡܗ ܕܡܪܢ. ܘܐܬܝܗܢ ܒܥܪܩܐ ܘܐܢܗܢ ܟܐ ܪܩܕܝ، ܐܬܝܗܢ ܒܪܟܢ ܩܡܝ ܡܪܢ ܘܐܢܗܢ ܦܨܝܚ̈ܐ. ܗܕܟ ܣܘܬܝ ܟܐ ܡܘܠܦܐ ܠܢ إنه ܡܪܢ ܟܐ ܝܠܗ ܐܬܝܐ ܕܟܠܝܗܢ ܐܢܝ ܕܠܐ ܟܐ ܕܟܪܗܢ ܐܢܫܐ، ܕܐܢܝ ܕܟܐ ܝܢܐ ܡܗܘܡܫ̈ܐ ܘܕܐܢܝ ܕܟܐ ܝܢܐ ܪܚܘܩ̈ܐ، ܕܐܢܝ ܕܠܝܬܢ ܒܝܬܘܬܐ ܘܠܝܬܢ ܩܨܪ̈ܐ. ܡܪܢ ܟܐ ܝܠܗ ܐܬܝܐ ܟܐ ܐܡܪܗܢ، ܐܢܐ ܟܐ ܝܘܢ ܐܬܝܐ ܠܟܦܟܘܢ، ܟܐ ܝܘܢ ܐܬܝܐ ܕܦܩܕܢܝܟܘܢ. ܡܪܢ ܐܬܝܗܢ ܐܠܗ ܘܐܬܝܗܢ ܠܟܐܦܗ ܐܢܝ ܡܓܘܫ̈ܐ، ܐܢܝ ܡܠܟ̈ܐ، ܐܬܝܗܢ ܐܝܟܐ ܕܡܪܢ ܘܬܪܟܢ ܚܕ أثر ܪܒܐ ܒܠܒܘܬܗܢ، ܗܝܓܗ ܕܒܪܟܢ ܩܡܝ ܡܪܢ ܘܟܡ ܩܕܡܝ ܠܗ ܬܠܬ هدية. ܟܡ ܩܕܡܝ ܠܗ ܕܗܒܐ، ܐܗܘ ܕܟܐ ܪܡܙ ܡܪܢ، ܐܗܘ ܕܟܐ ܝܠܗ ܡܠܟܐ، ܘܐܗܘ ܕܟܐ ܝܠܗ ܒܪ ܕܐܠܗܐ. ܟܡ ܩܕܡܝ ܠܗ ܒܣܡܐ، علامة ܕܩܕܝܫܘܬܐ، ܘܟܡ ܩܕܡܝ ܠܗ ܡܘܪܐ، ܐܗܝ ܝܗܘܐ علامة ܕܡܩܡܝ إنه ܡܪܢ ܐܡܐ ܕܕܪ̈ܘܐ ܦܐܫ ܡܘܠܡܐ ܘܡܣܘܠܡܐ ܘܦܐܫ ܨܠܝܒܐ ܠܨܠܝܒܐ، ولكن ܡܪܢ ܒܬ ܩܐܡ. إذن ܡܪܢ ܝܫܘܥ ܡܫܝܚܐ، ܕܐܟ ܕܟܐ ܡܘܠܦܐ ܠܢ ܥܢܗ ܣܘܬܝ، ܐܗܘ ܝܠܗ ܡܠܟܐ ܕܟܐ ܝܗܒܠ ܚܕܐ ܠܢ ܚܝ̈ܐ، ܐܗܘ ܝܠܗ ܡܠܟܐ ܕܟܐ ܣܡܚ ܘܟܐ ܢܛܝܪܢ، ܐܗܘ ܝܠܗ ܡܠܟܐ ܕܟܐ ܡܝܗܒܠ ܠܢ ܪܘܚܗ حتى ܐܚܢܝ ܕܕܪܘܚ. ܗܕܟ ܝܠܗ ܡܪܢ، ܡܪܢ ܝܫܘܥ ܡܫܝܚܐ، ܟܠܗ ܡܠܝܐ ܡܪܚܡܘܬܐ. ܡܪܢ ܐܗܘ ܝܠܗ ܒܒܐ ܕܟܠ. ܥܠ ܒܝܬ ܠܚܡ. ܫܠܡܐ ܥܠܝܟܘܢ ܝܠܘ ܡܢܬܐ، ܫܠܡܐ ܥܠܝܟܘܢ ܪܒܘ ܘܙܥܘܪ̈ܐ، ܫܠܡܐ ܥܠܝܟܘܢ ܣܒ̈ܐ ܘܣܒܬܬ̈ܐ، ܫܠܡܐ ܡܠܝܐ ܡܦܨܚܘܬܐ ܡܫܕܪܚ ܠܗ ܡܢ ܣܬܘܕܝܘܗ ܕܝܕܢ ܐܓܘܡ ܒܓܕܝܕܐ، ܡܕܫܬܐ ܕܢܝܢܘܐ، ܡقناة ܕܝܕܢ عراقية سريانية. ܫܠܡܐ ܡܠܝܐ ܡܪܝܚܐ ܒܣܝܡܐ، ܡܪܝܚܐ ܕܚܡܪܬܝܬܐ، ܪܝܚܐ ܕܐܪܥܐ ܕܒܒܢ ܘܣܒܢ. ܐܓܘܡ ܡܚܕܕܐ ܒܬ ܗܘܚ ܒܕܐ برنامج ܒܣܝܡܐ، برنامج ܣܗܪܝܐ. ܟܡ ܚܟܚ ܒܓܘܗ عن ܡܪܢ ܝܫܘܥ ܡܫܝܚܐ، عن ܥܐܕܐ ܕܒܝܠܕܐ. ܐܓܘܡ ܒܬ ܗܘܐ ܡܢܢ ܣܬܢܐ ܩܫܐ، ܐܗܝ ܕܟܐ ܝܠܗ ܚܕܐ ܡܥܕܐ ܕܐܚܘܝ ܕܡܪܝܡ، ܘܚܕܐ ܡܥܕܐ ܕملتقى ܕܚܬܘ̈ܬܐ ܕܡܪܝܡ. ܘܡܚܠܬܝ ܣܪܐ ܓܡܝܠ، ܐܗܝ ܕܟܐ ܝܠܗ ܚܕ ܡܐܥܕܐ ܕحاملات الطيب، ܝܥܢܝ ܐܢܝ ܐܢܫ̈ܐ ܕܟܐ ܝܢܐ ܛܥܝܢܐ ܒܣܡܐ. ܐܓܘܡ ܒܬ ܗܘܚ ܒܚܕܕܐ، ܒܚܕܐ ܥܨܪܝܐ ܘܒܚܕܐ ܥܕܢܐ، ܡܚܟܚ عن ܥܐܕܐ ܕܒܝܠܕܐ، ܡܚܟܚ عن ܡܪܢ ܝܫܘܥ ܡܫܝܚܐ. ܣܬܢܐ، ܐܓܘܡ ܟܐ ܚܙܚ ܣܬܢܐ ܟܐ ܝܠܗ ܐܬܝܬܐ ܡܣܘܩܠܬܐ، ܟܐ ܝܠܗ ܠܒܝܫܬܐ ܐܢܝ ܚܘܓܬܐ ܡܠܘܢܐ ܘܟܬܝܪܐ، ܚܘܓܬܐ ܕܒܓܕܝܕܐ. ܐܓܘܡ ܕܐܟܝ ܒܣ ܣܬܢܐ ܕܪܒܛܐ ܐܕܝ ܠܒܝܫܬܗ ܒܥܐܕܐ ܕܒܝܠܕܐ؟ ܫܠܡܐ ܥܠܝܟܘܢ ܐܒܘܢܐ، ܘܥܐܕܐ ܒܪܝܟܐ ܘܒܝܠܕܐ ܒܪܝܟܐ ܗܘܐ ܠܗ ܡܪܢ. ܐܢܐ ܟܐ ܠܒܫܬܐ ܐܓܘܡ ܐܢܝ ܚܘܓܬܐ ܡܣܘܩܠܬܐ ܦܨܝܚܬܐ ܒܐܢܝ ܝܘܡܬ̈ܐ ܕܗܘܐ ܡܪܢ ܒܓܘܗ ܟܐ ܝܠܗ ܐܬܘܝܐ ܠܝܢܢ، ܘܗܘܐ ܠܗ ܡܪܢ ܕܐܟܝ ܕܟܐ ܦܨܚܚ ܐܡ ܕܟܐ ܐܬܐ ܠܢ طفلة ܒܒܝܬܐ، ܟܠܗ عائلة ܟܐ ܦܨܚܐ ܘܟܠܘܫܝ ܚܘܓܬܐ ܟܬܝܪ̈ܐ، ܐܡ ܕܟܐ ܙܠܕ ܐܡ ܐܬܝܢ مستشفى، ܘܐܡ ܕܟܐ ܒܥܝܢ ܡܐܡܕܝ ܠܗ، ܟܠܗ عائلة ܟܐ ܦܨܚܬܐ. ܦܕܐܟܝ ܠܐ ܦܨܚܚ ܐܚܢܝ ܒܚܠܩܐ ܕܚܠܘܩܝܬܐ ܕܐܬܐ ܠܐܪܥܐ ܘܕܫܬܐܪ ܗܠ ܠܓܒܢ ܘܕܦܐܫ ܡܚܘܬܢ ܘܕܡܠܝܐ ܐܕܝ ܐܪܥܐ ܒܗܪܐ ܘܪܚܡܘܬܐ. ميلاد ܠܓܒܝ ܝܥܢܝ ܐܗܘ ܝܠܗ ܚܝ̈ܐ، ܐܗܘ ܝܠܗ ܦܨܚܘܬܐ، ܐܗܘ ܝܠܗ ܪܚܡܘܬܐ، ܐܗܘ ܝܠܗ ܟܠ ܡܢܕܝ ܕܝܠܗ ܒܣܝܡܐ ܒܐܕܝ ܕܘܢܝܐ. ܕܐܟܝ ܐܚܢܝ ܒܒܘ ܐܠܗܐ ܟܡ ܝܗܒܠ ܠܢ ܡܪܢ ܝܫܘܥ ܡܫܝܚܐ ܚܠܦܗ ܐܒܪܗ وحيد ܕܚܕܐ ܠܢ ܕܐܬܐ ܠܓܒܢ، ܘܐܚܢܝ ܗܡ لازم ܕܝܠܦܚ ܡܢܗ ܐܕܐ عطاء، ܐܕܐ ܗܘܠܐ، ܐܕܐ ܡܢܕܝ. ܦܐܢܐ ܟܐ ܝܢ ܦܨܝܚܬܐ ܚܝܠܐ ܒܡܘܠܕܐ ܕܡܪܢ. ܦܩܡ ܠܝ ܐܢܐ ܠܒܫ ܠܝ، ܟܐ ܡܥܬܙܢ ܒܐܢܝ ܥܐܕܘ̈ܬܐ، مثلا ܥܐܕܐ ܕܡܪܝܡ، ܥܐܕܐ ܕܡܪܝ ܒܗܢܢ، ܐܘܫܥܢܐ ܒܪܝܟܬܐ، مثلا ܗܘܝܐ ܕܡܪܢ، ܥܐܕܐ ܪܒܐ، ܝܥܢܝ ܥܠܘܐ ܟܠ ܡܐ ܠܐܡܬܐ ܐܝܬܢ ܐܢܝ مناسبات ܕܠܒܫܚ ܐܢܝ ܚܘܓܬܐ. أكيد. ܝܥܢܝ ܣܬܢܐ ܐܓܘܡ ܚܙܚ ܐܓܘܡ ܦܝܫܐ ܐܢܫ̈ܐ ܚܢܘܐ ܒܫ ܓܠܘܫܝ ܐܢܝ ܚܘܓܬܐ ܥܬܝܩܐ، ܘܥܦܝܐ ܐܠܟܝ ܟܕ ܓܪܒܛܬܢ ܐܗܐ ܕܐܢܝ فكرة ܕܠܒܫܐ ܕܐܢܝ ܚܘܓܬܐ باحتفالات ܕܝܕܢ، مناسبات ܕܝܕܢ، ܡܐ ܩܕ ܕܝܚ ܐܓܘܡ ܐܚܢܝ ܚܙܝܬ ܣܬܢܐ، ܡܪܢ ܝܫܘܥ ܡܫܝܚܐ ܟܐ ܝܗܒܠ ܠܢ ܦܨܚܘܬܐ. ܗܠ ܐܝܬܢ ܚܕ مواقف معينة ܚܕܐ ܠܟܝ ܟܐ ܝܗܒܠ ܠܟܝ ܦܨܚܘܬܐ ܒܓܘܗ ܡܪܢ ܝܫܘܥ ܡܫܝܚܐ؟ ܡܪܢ ܝܫܘܥ ܡܫܝܚܐ على طول ܟܐ ܝܗܒܠ ܠܢ ܦܨܚܘܬܐ. ܘܡܐ ܕܟܐ ܥܒܕ ܠܢ ܒܪܢܫܐ ܫܦܝܪܐ ܟܐ ܥܒܕ ܠܗ ܒܒܘ ܐܠܗܐ. ܟܠ ܡܢܕܝ حياتن ܟܠܗ ܕܐܟܝ ܟܐ ܥܝܫܚ ܠܗ ܠܐܪܥܐ. ܟܠܗ ܐܢܝ ܡܢܕܝܢ̈ܐ ܟܐ حاصلܝ ܠܢ ܢܩܠܬܐ ܕܐܡܪܚ ܦܠܛ ܠܝ ܐܘܪܚܐ مثلا، ܘܚܨܠ ܠܝ ܕܐܡܪܚ لا سمح الله ܚܕ قدر، ܚܕ ܡܢܕܝ، ܘܒܒܘ ܐܠܗܐ ܟܐ ܡܚܠܨ ܠܝ منه. ܐܢܐ ܒܕ ܐܡܪܢ عن ܪܘܚܝ، ܐܢܐ ܚܨܠ ܠܝ موقف ܕܡܪܥܘܬܐ، ܡܪܥܘܬܝ ܒܝܘܡܐ ܕܗܘܝܐ ܕܡܪܝܡ ܥܕܪܐ ܝܗܘܐ. ܘܟܡܐ ܐܡܪܢ ܗܢ ܐܢܐ ܐܢ ܚܝܢ ܡܢ ܕܐܕܝ عملية ܦܠܛܢ، ܦܐܫ عيد ميلادي 8/9، ܠܐ ܟܦܐܫ 14/8. ܐܗܘ ܬܪܘܬܢ ܥܐܕܘ̈ܬܐ ܕܡܪܝܡ ܝܢܐ. ܒܣ ܐܢܐ ܟܡܥܬܙܢ ܠܝ إنه ܡܪܢ ܚܠܦܐ ܥܒܕ ܠܗ عجوبة ܡܢܝ، ܝܥܢܝ، ܡܪܥܘܬܝ ܪܒܬܐ ܝܗܘܐ، ܒܣܡ ܠܝ الحمد لله. وعلى طول ܡܪܢ ܝܫܘܥ ܡܫܝܚܐ ܦܨܚܘܬܐ ܝܠܗ ܕܟܠܢ ܕܟܐܬܐ. ܒܣ لكن ܐܚܢܝ ܕܝܕܟ ܕܐܟܝ ܡܪܚ ܫܚܠܐ، ܘܕܐܟܝ ܒܬ ܗܘܚ ܐܚܢܝ ܡܚܘܬܗ، ܘܕܐܟܝ ܒܬ ܥܝܫܚ ܐܢܝ ܚܝܢܢ ܐܟܐ. نعم، أكيد، ست هناء، ܡܪܢ ܝܫܘܥ ܡܫܝܚܐ دائما ܟܗܘܐ ܟܡܪܩܒ ܠܢ ܘܟܢܛܝܪܢ ܒܚܝܠܐ ܡܢ ܢܩܠܬܐ، ܒܣ إنه ܕܬܦܚ ܠܗ ܬܪܥܐ ܘܕܐܬܝ ܝܐܠ ܠܒܘ̈ܬܢ ܘܡܒܪܟ ܠܢ. ܐܓܘ ست هناء ܟܚܙܝܐ ܥܐܕܐ ܕܒܝܠܕܐ ܐܗܘ ܝܠܗ ܚܕ حدث حصل ܠܗ بتاريخ ܘܚܠܨ ܠܗ؟ ܐܡ ܐܝܬܢ ܚܕ ܡܢܕܝ ܚܙܝܬ ܠܗ ܒܗܕܐ ܡܢܕܝ؟ ܐܢܐ ܒܘܫ ܚܙܝܢ ܕܐܗܐ ܒܐܢܝ ܫܢ̈ܐ ܐܚܪ̈ܝܐ، بأنه ܒܘܫ ܡܚܕܪܚ ܕܐܗܐ ܥܐܕܐ ܕܒܝܠܕܐ ܡܩܡܝ، ܝܥܢܝ أسبوع، ܬܪܝ، ܫܒܬܐ، ܬܪܬܝ، ܒܘܫ ܚܝܠܐ ܢܩܠܬܐ ܩܣܡ ܐܢܫ̈ܐ ܒܘܫ ܟܡܚܕܪܝ، ܚܬܝܪܐ ܝܠܗ ܐܕܐ ܡܢܕܝ، ܘܒܣܝܡܐ ܝܠܗ ܐܕܐ ܡܢܕܝ، ܘܐܢܝ زينة، ܘܐܢܝ ترتيب، ܘܐܢܝ مغارة ܚܝܠܐ ܚܬܝܪܐ ܝܢܐ. ܒܣ ܡܢܕܝ ܕܝܠܗ ܒܘܫ ܚܝܠܐ ܚܬܝܪܐ، بأنه ܡܦܬܟܪܚ ܒܗܘ ܕܝܠܗ ܒܪܩܘܒܠܢ، ܗܘ ܕܝܠܗ ܡܢܢ. مثلا ܐܢ ܝܠܗ مرأة، لازم ܐܢܐ ܒܗܕܐ ܒܝܠܕܐ ܚܠܦܚ، ܐܢܐ ܒܗܕܝ فترة ܙܝܪܝ، ܝܥܢܝ ܝܘܡܬܐ ܕبشائر ܕܒܕܝܗܢ، بشائر ܕܒܝܠܢ، بشائر، لازم ܐܢܐ ܕܒܕܝܢ حياة مختلفة ܟܠܗ ܬܘ ܦܨܚܘܬܐ، ܬܘܝܐ رحمة، ܬܘܝܐ محبة، ܬܘܝܐ ܡܢܝܬܐ، ܐܕܐ ܒܙܝܪܝ، ܐܕܐ حتى ܐܢ ܠܝܬ ܠܝ ܐܢܐ مثلا مساعدة ܕܐܡܪܚ ماديا، ܬܘܢܝܬܐ ܒܣܡܬܐ. ܕܦܠܛܐ ܡܟܡܝ، ܬܘܝܐ ܡܣܠܝܢ ܐܕܐ ܐܢܫܐ ܟܢ ܝܠܗ مرأة، ܟܢ ܝܠܗ حزينة، ܥܝܩܐ مثلا، ܟܢ ܝܠܗ مثلا ܚܨܝܠܗ ܚܕ ܡܢܕܝ، ܚܕܐ مشكلة، فܐܢܝ ܡܢܕܝܢ̈ܐ ܣܠܘܝ ܕܚܕܕܐ ܝܘܚ، ܒܐܢܝ ܝܘܡܬ̈ܐ ܒܪܝܟܐ، لأنه ܡܪܢ ܐܬܐ ܠܗ ܠܓܒܢ ܐܗܘ ܕܡܘܠܦ ܠܢ، فܐܚܢܝ لازم ܐܒܘܢܐ ܒܒܝ ܕܝܠܦܚ ܡܢܗ ܐܢܝ ܡܢܕܝܢ̈ܐ ܚܬܝܪ̈ܐ، ܐܢܝ، ܡܪܝܡ ܥܕܪܐ ܐܬܐ ܠܗ بساطة، ܟܠ ܡܢܕܝ بساطة. ܚܬܝܪ̈ܐ ܝܢܐ ܟܠܗܢ ܐܢܝ ܩܕܕ̈ܐ ܟܘܕܝ ܒܗܕܐ زمان، لكن ܟܠ ܡܢܕܝ ܬܗܘܐ بحدوده، ܡܦܬܟܪܢ أهم ܡܢܕܝ ܬܗܘܐ ܠܝ محبة ܒܠܒܝ، أول مرة ܬܗܘܐ ܠܝ ܪܚܡܘܬܐ ܒܠܒܝ، ܕܐܕܐ ܕܝܠܗ ܒܪܩܘܒܠܝ، ܕܐܕܐ ܕܝܠܗ ܫܒܒܝ، ܕܐܕܐ ܕܝܠܗ ܚܢ ܐܚܪܝܐ، ܕܐܢܝ ܕܝܢܐ ܪܚܘܩܐ. ܟܢ ܠܐ ܒܝܬܝ ܗܘܝܗܢ ܟܘ ܡܢܕܝ، ܕܐܟܝ ܕܟܐܡܪܚ ܗܘܐ، ܝܥܢܝ ܐܝܬ ܗܘܐ ܠܢ ܒܩܕܡܝܬܐ ܚܕ ܡܢܕܝ ܟܐܡܪܚ ܗܘܐ، ܐܚܢܝ ܠܝܬ ܠܢ ܚܠܥܬܐ، ܒܬ ܝܗܒܚ ܠܘܟ ܠܒܘ̈ܬܐ. ܝܥܢܝ ܟܢ ܠܐ ܒܝܬܝ ܝܘܢ ܐܢܐ ܚܕ ܡܢܕܝ هدية ܕܐܕܐ ܕܝܠܗ ܒܪܩܘܒܠܝ، على الأقل ܡܨܠܝܢ ܐܢܐ ܠܢܝܬܗ مثلا ܨܠܘܬܐ، ܚܝܠܐ ܟܦܝܕܐ ܕܐܢܫܐ، على الأقل ܒܬܟܪܝ ܒܬܘܢܝܬܐ ܒܣܡܬܐ، على الأقل ܒܙܝ ܙܝܪܝ ܟܢ ܝܠܗ ܩܪܝܒܐ ܐܠܝ ܘܐܝ ܒܙܠܝ ܙܝܪܝ، ܒܙܠܝ ܙܝܪܝ، ܕܡܣܠܝܝ ܡܢܕܝܢ̈ܐ ܕܬܗܘܝ ܠܝ. أكيد ܚܝܬ ست هناء ܠܐܢܝ ܬܘܢܝ̈ܐ ܒܣܝܡ̈ܐ. ܚܝܬ ست هناء ܠܐܢܝ ܬܘܢܝ̈ܐ ܒܣܝܡ̈ܐ ܘܡܠܝܐ ܡܗܝܡܢܘܬܐ. ܐܠܗܐ ܫܒܩ ܠܟܝ. ܒܙܠܢ ܠܚܬܐ ܣܪܐ، ܚܬܐ ܣܪܐ ܐܓܘ، ܕܐܟܝ ܐܗܬ ܚܙܝܬ ܐܕܐ ܡܪܢ ܝܫܘܥ ܡܫܝܚܐ فقير ܕܗܘܐ ܠܗ ܒܡܓܪܐ ܕܒܝܬ ܠܚܡ؟ ܡܪܢ ܝܫܘܥ ܡܫܝܚܐ أكيد ܟܠ ܚܕ، ܝܥܢܝ، ܡܢܢ ܝܠܗ. ܡܪܢ ܝܫܘܥ ܡܫܝܚܐ أول ܩܕܡܝܐ ܐܬܝܬܗ محقق ܠܗ، ܝܥܢܝ ܡܐ ܝܠܗ معناته ܕܡܟ ميلاد، ܒܝܠܕܐ. ܒܝܠܕܐ، ܒܕܡܟ ܒܝܠܕܐ. ܐܗܘ ܝܠܗ محقق ܠܗ ܡܐ ܕܐܡܝܪܗ بعهد القديم ܢܒܝ̈ܐ، ܕܐܡܝܪܗ ܒܕܐܬܐ مسيا، ܟܡ ܝܗܘܐ المسيا، ܝܥܢܝ المسيح المنتظر، ܕܐܬܐ ܗܘܐ. ܐܬܐ ܠܗ ܕܟܐܡܪ ܝܥܢܝ في ملء الزمان، ܐܬܐ ܠܗ ܐܕܐ مسيا. ܒܣ ܐܢܝ ܝܗܘܕܝ̈ܐ ܟܐ ܝܗܘܘ ܢܛܪܝ مسيا ܚܫܒܝ ܗܘܘ ملك أرض ܝܠܗ، ܘܒܬ ܗܘܐ ܠܗ ܒܕ ܥܒܕ، ܝܥܢܝ، إمبراطورية وفخمة ܘܡܢ ܕܐܢܝ، ܝܥܢܝ، ملك أرض ܝܠܗ. قائد جيش، ܒܬ ܗܘܐ ܠܗ سلاح، ܒܬ ܗܘܐ ܠܗ قوة، ܒܬ ܗܘܐ ܗܕܟ أنظار ܐܚܪ̈ܢܐ ܐܠܗ، ܝܥܢܝ. بينما يسوع ܓܗܐ ܕܐܬܐ ܠܗ، ܝܥܢܝ، أول ܩܕܡܝܐ، ܝܥܢܝ، ܠܐ ܟܡܚ ܟܡܨܕܡ ܠܢ، ܕܡܚ ܟܡܦܨܚ ܠܢ، ܓܗܐ ܕܝܠܕ ܠܗ، ܕܟܡܚ مغارة ܐܚܢܝ، ܒܣ بالحقيقة أصلا ܠܐ ܝܗܘܐ مغارة، ܝܥܢܝ، ܐܬܐ ܠܗ بإسطبل، ܠܐ ܚܙܝܗ ܕܘܟܬܐ، ܝܥܢܝ، ܡܪܘܙܠܗ، قطع مسافة ܪܒܬܐ، ܩܒܠܗ ܒܐܕܐ إسطبل ܘܟܡ ܕܪܐ ܠܗ ܒܐܘܪܐ، ܒܐܘܪܐ، ܝܥܢܝ، ܟܐ ܝܗܘܐ ܠܗ ܐܚܢܝ ܟܝܕܥܚ ܡܚܕܝܚ ܪܒܐ ܐܝܬ ܗܘܐ، ܝܥܢܝ، ܟܐ ܝܗܘܐ ܠܢ حيوانات ܒܒܝܬܘ̈ܬܢ، ܟܠܢ خاصة ܐܚܢܝ ܒܒܓܕܝܕܐ ܘܐܢܝ قرى. ܦܟܐ ܝܗܒܐ ܠܗ ܚܕ ܢܘܐ ܬܘܢܐ، ܚܕ ܢܘܐ ܡܢܕܝ ܫܚܬܢܐ، ܟܡ ܡܬܒܝ ܠܗ ܝܫܘܥ ܒܐܘܐ. ܐܬܐ ܟܠܗ درس ܪܒܐ ܝܠܗ ܕܒܪܢܫܐ. ܡܐ ܡܘܠܦ ܠܢ ܚܠܬܝ ܡܘܠܦ ܠܢ ܐܚܢܝ ܕܐܗܐ ܐܒܕ ܠܐ ܝܘܚ، ܐܕܐ حكي ܕܝܘܚ ܟܡ ܚܟܚ ܠܝܬ ܠܢ علاقة ܒܓܘܗ نهائي، ܝܥܢܝ. ܐܚܢܝ ܦܝܫ ܠܢ، ܝܥܢܝ ܠܝܬ ܡܚܘܬܢ ܘܝܥܢܝ مثلا، ܡܫܝܚܐ، ܐܚܢܝ ܟܦܗܡܚ، ܐܚܢܝ ܥܒܕ ܠܢ ܪܘܚܢ، ܐܚܢܝ ܒܢܝ ܠܢ، ܐܚܢܝ، ܒܣ ܕܠܐ ܐܠܗܐ، ܝܥܢܝ ܟܘ ܡܢܕܝ ܝܘܚ، ܝܥܢܝ ܟܘ ܡܢܕܝ ܝܘܚ نهائي، ܝܥܢܝ. فتواضع أكبر، ܐܢܐ ܟܡܢ ܝܥܢܝ أكبر ميزة ܝܠܗ فضيلة، فضيلة تواضع. ܟܠ ܡܢܕܝ ܟܐܬܐ، فضائل ܟܐܬܐ ܡܢܗ. ܡܬܐ ܗܘܝ ܠܢ ܐܕܐ تواضع. ܐܠܗܐ ܟܡܪܘܝ ܠܢ ܡܟܝܟܘܬܐ ܟܡܚ ܠܗ، ܟܡܪܘܝ ܠܢ ܒܟܠ ܡܢܕܝ. ܘܐܚܢܝ ܟܦܝܫܚ ܣܒܝܥ̈ܐ ܡܢ ܓܘܝܐ. ܝܥܢܝ ܠܐ ܟܗܘܚ ܪܟܦܝܢܐ، ܟܒܥܚ ܩܨܪܐ، ܟܒܥܚ ܒܝܬܐ، ܟܒܥܚ سيارة ܒܘܫ ܛܡ ܐܕܐ، ܟܒܥܚ بدلة ܒܘܫ ܛܡ ܐܕܐ، ܟܒܥܚ، ܘܟܦܝܫܚ ܐܚܢܝ ܟܒܥܚ. ܦܐܬܐ ܠܗ ܡܫܝܚܐ ܘتعاليم ܕإنجيل ܐܕܝ ܠܐ ܡܢ ܕܡܚܟܚ دستور ܕحياة ܝܠܗ. ܐܝܡܢ ܕܪܚܫ ܐܠܗ، ܐܒܕ ܠܐ ܝܠܗ ܚܣܝܪܐ. ܘܒܬ ܗܘܐ غني. يمكن ܒܩܕܡܝܬܐ ܐܝܬ ܗܘܐ ܒܝܬܘܬܐ ܕܛܝܢܐ، يمكن ܠܐ ܟܕܟܪܝ ܐܢܫ̈ܐ، ܝܥܢܝ ܐܝܬ ܗܘܐ حتى بداخل بعدين ܡܬܐ، ܐܢ ܟܒܥܚ ܕܩܫܚ. ܒܣ يمكن ܐܢܐ أول ما ܕܒܕܝ ܠܝ، ܝܥܢܝ، ܫܕܡܚ، ܝܥܢܝ، نقطة، ܠܐ، ܐܕܐ، ܝܥܢܝ، رسالة أو، ܝܥܢܝ، ܐܕܝ محبة ܕܟܡܓܒ ܠܝ ܬܘܢ مع ܐܢܫ̈ܐ، ܝܥܢܝ، موظفين ܗܘܐ، ܡܨܘܠܝ ܠܝ ܘܥܒܕ ܠܝ رياضة روحية، ܘܐܡܝܪܝ ܟܓܒ ܠܝ ܬܘܝܢ مع عوائل ܕܝܢܐ ܐܝܬ ܗܘܐ بداخل ܒܓܕܝܕܐ. ܐܢܐ كأنه ܐܬܝܬ ܡܢ ܒܓܕܕ، ܝܥܢܝ، بوظيفة ܝܢ ܐܬܝ ܠܝ ܐܟܐ. ܘܡܨܘܠܝ ܠܝ ܘܐܡܝܪܝ ܟܒܥܢ ܕܥܒܕܢ ܚܕ ܡܢܕܝ ܐܢܐ. ܕܡܝܢ ܐܢܐ ܡܫܝܚܝܬܐ، ܒܣ ܠܝܬ ܠܝ ܕܚܠܢ ܘܫܬܝܢ ܘܕܒܢܝܢ ܘܕܥܒܕܢ ܘܗܕܟ ܕܗܘܝ ܠܝ ܚܕܐ علاقة ܥܡ ܐܠܗܐ ܚܬܝܪܬܐ، ܘܐܠܗܐ ܐܬܪܝ، ܝܥܢܝ، ܦܝܫ ܠܝ ܚܕܐ ܚܒܪܐ ܪܒܬܐ، ܐܡ ܕܡܬ نعم ܡܐܟ ܡܪܝܡ ܥܕܪܐ. ܐܠܗܐ ܩܝܕ ܠܘܟ ܐܘܪ̈ܚܬܐ ܘܢܩܠܬܐ ܒܕܡܬ ܐܕܝ ܐܘܪܚܐ يمكن ܠܐ ܟܐܒܝ ܓܝܫܢܝܐ ܕܐܟ ܕܟܡܚ. ܐܘ ܠܐ ܒܢ ܡܛܝܢܐ ܘܐܕܐ ܡܢܕܝ ܠܐ ܒܢ محققܢܝ، ܟܡ ܚܩܩܬ ܠܗ. لأن ܐܠܗܐ ܡܢܕܝ ܟܡܥܝܛܬ ܠܗ حاضر ܝܠܗ. ܒܣ ܐܚܢܝ ܡܥܝܛܚ ܠܗ، محترم حريتن، ܐܡ ܕܠܐ ܡܥܝܛܚ ܠܗ، ܚܣܝܟܚ ܛܪܦ ܨܠܡܚ. ܐܗܘ ܪܘܚܐ ܕܩܘܕܫܐ، ܪܘܚܐ ܕܩܘܕܫܐ ܡܢܣܝ ܠܗ ܐܨܠܢ ܠܓܒܢ. ܘܐܗܘ ܪܘܥܐ ܝܠܗ، ܐܝܡܢ ܕܬܟܠ ܐܠܗ. ܟܡ ܕܟܝܪܗ ܘܟܡ ܩܘܝ ܠܗ ܘܟܡ ܡܠܝ ܠܗ نعمة وصبر وتعزية ܘܟܦܐܫ مثال ܕܐܢܫ̈ܐ ܡܫܝܚܝ̈ܐ أكيد ܝܥܢܝ. ܦܐܕܝ ܝܠܗ مسيحية، مسيحية ܟܠܗ ܦܨܚܘܬܐ ܝܠܗ. ܝܥܢܝ ܟܡܚ ܡܢ ܩܫܚ ܗܘܐ ܕܐܡܝܪܝ ܐܢܐ، ܐܢܫ̈ܐ ܝܬܝܒ̈ܐ، ܐܢܐ بعد ܠܚܩ ܠܝ ܐܢܫ̈ܐ ܒܛܝܢܐ ܝܬܝܒ̈ܐ ܘܠܝܬ ܡܢܕܝ ܕܥܒܕܝ، ܟܐ ܝܗܒܠ ܒܩܕܡܝܬܐ ܐܝܬ ܟܦܝܐ، ܟܦܝܐ ܘܠܬܐ، ܬܢܘܪܬܐ. ܒܣ ܡܐ ܒܕܡܬ محبة ܒܝܬܗ، دفء ܒܝܬܗ، ܦܨܚܘܬܐ، ܩܢܝܥܐ، ܩܢܝܥܐ ܝܥܢܝ ܒܐܕܐ ܡܢܕܝ. إنجيل ܗܪ ܐܘܐ إنجيل ܝܠܗ، وتعاليم ܚܬܝܪ̈ܐ ܗܪ ܐܢܝ ܝܢܐ. ܦܐܚܢܝ، ܝܥܢܝ ܐܚܢܝ ܩܝܚ ܕܠܢ ܥܢܗ، ܒܣ ܐܚܢܝ ܝܘܚ ܚܣܝܪ̈ܐ، ܐܚܢܝ ܝܘܚ جهي، ܐܚܢܝ ܝܘܚ ܦܝܫܐ ܐܢܫ̈ܐ، ܝܥܢܝ ܓܪܚܩܚ، ܡܕܝܥ ܠܢ ܕܐܟ ܕܟܡܚ كنز، كنز ܪܒܐ ܕܝܕܢ، ܟܠܢ، أكيد ܟܠܢ ܚܛܝ̈ܐ ܝܘܚ، ܝܥܢܝ ܟܠܢ ناقصين ܝܘܚ، ܒܣ ܐܠܗܐ ܝܠܗ كامل، ܒܣ ܐܗܘ ܟܠ ܕܥܝܢ الكمال. ܟܐܡܪ كونوا كاملين كما أن أباكم السماوي هو كامل. ܝܥܢܝ قابل ܕܗܘܚ كاملين. وحتى ܐܡܝܪܗ ܕܥܒܕܝܬܘܢ أعمال، ܐܢ ܟܗܘܝܟܘܢ إيمان، ܕܥܒܕܝܬܘܢ أعمال، ܝܥܢܝ أكيد، أكيد أعمال ܒܫ ܕمحبة ܕܥܛܐ ܒܝܫܬܐ ܡܢܝ. ܚܝܬ ܚܠܬܝ ܣܪܐ، ܠܐܢܝ ܬܘܢܝ̈ܐ ܒܣܝܡ̈ܐ، ܐܝܒܢ ܕܐܡܪܚ، ܫܡܥܢ ܘܚܙܝܢ إنه ܡܪܢ ܝܫܘܥ ܡܫܝܚܐ، ܐܝܓܗ ܕܐܬܐ ܠܗ ܒܐܕܝ ܡܓܪܐ ܕܒܝܬ ܠܚܡ ܕܐܟ ܕܟܚܟܝ ܠܢ ܥܢܗ ܠܘܩܐ، ܟܡܘܠܦ ܠܢ ܚܝܠܐ ܡܟܝܟܘܬܐ. ܡܟܝܟܘܬܐ ܐܕܝ ܟܫܒܩܐ ܠܢ ܕܫܥܪܚ إنه ܐܚܢܝ ܟܘ ܡܢܕܝ ܝܘܚ ܕܠܐ ܡܪܢ ܝܫܘܥ ܡܫܝܚܐ. لأنه ܡܪܢ ܝܫܘܥ ܡܫܝܚܐ ܐܗܘ ܝܠܗ ܐܕܝ قوة ܕܟܝܗܒܐ ܠܢ ܐܚܢܝ ܕܡܟܡܠܚ ܚܝܢ ܘܕܡܣܬܡܪܚ ܘܕܕܪܚܫܚ ܒܘܫ ܚܝܠܐ. ܚܝܝܬܘܢ ܕܐܗܐ ܒܙܠܢ ܠܚܬܢ ܕܠܝܕܐ ܘܡܫܡܥܐ ܠܢ ܬܪܬܝܠܐ، ܡܐ ܡܚܬܪܬ ܠܢ ܬܪܬܝܠܐ، ܕܠܝܕܐ؟ ترنيمة ܕܡܚ ܠܗ سريانية ܝܠܗ، ܫܡܗ ܛܘܒܝܟ ܐܘܦܪܬ. أوكي. ܛܘܒܝܟ ܐܘܦܪܬ معناتها، ܝܥܢܝ، يا بيت لحم افرحي وابتهجي. نعم. المخلص ولد. ܐܓܘ ܕܐܟܝ ܦܨܚܐ ܕܠܝܕܐ ܒܥܐܕܐ ܕܒܝܠܕܐ؟ ܟܦܨܚܢ ܐܝܡܢ ܕܩܫܢ ܐܗܝܬ ܘܚܬܐ ܘܟܠܝܗܝ ܐܚܘܢܘ̈ܬܐ ܦܨܝܚ̈ܐ ܒمحبة ܟܠܝܢ ܐܢܐ ܟܦܨܚܢ، بما أنه ܐܝܬ ܦܨܚܘܬܐ ܝܥܢܝ ܐܝܬ ܡܫܝܚܐ. ܚܝܬ، ܐܠܗܐ ܫܒܩ ܠܟܝ، شكرا. ܚܝܬ ܕܠܝܕܐ ܠܐܢܝ ܬܘܢܝ̈ܐ ܒܣܝܡ̈ܐ ܕܟܡ ܫܡܥܚ ܠܗܘܢ ܡܛܟܣ ܕܝܕܢ السرياني، وأيضا الأداء ܕܝܕܟܝ ܕܟܡ ܫܒܩ ܠܢ ܕܡܨܠܚ. ܒܬ ܕܥܪܚ ܚܪܬܐ ܩܐ ضيوف ܕܝܕܢ، ܒܙܠܢ ܣܬ ܗܢܐ، ܣܬ ܗܢܐ ܐܓܘ، ܐܗܬ ܟܐܡܐ، ܐܗܬ ܟܒܟܬܐ، ܐܝܒܟ ܕܡܚܟܝܬ ܠܢ عن دور ܕܒܟܬܐ ܐܓܘ ܡܐ ܝܠܗ ܒܥܐܕܐ ܕܒܝܠܕܐ؟ ܕܐܟܝ ܝܠܗ ܒܟܬܐ محور، ܕܐܟܝ ܝܠܗ مثال، ܕܐܟܝ ܟܗܘܝܐ ܐܗܝ ܩܝܕܐ؟ دور ܕܒܟܬܐ بعائلة ܐܟܐ ܠܓܒܢ ܐܗܘ ܝܠܗ ܪܒܐ ܚܝܠ ܚܝܠ، ܚܝܠ ܐܝܬ ܠܗ دور. ܐܗܝ ܟܐܪܝܐ ܒܝܬܐ، ܘܐܗܝ ܟܐܪܝܐ عائلة ܟܠܗ، ܘܝܠ̈ܐ، ܘܒܢܬ̈ܐ بعلاقات، ܒܐܠܘܦܐ، ܒܐܡܪܗܢ مثلا ܐܬܐ ܠܗ فترة ܒܝܠܕܐ ܡܚܟܝ ܠܗܢ بأنه ܐܕܝ فترة ܒܝܠܕܐ ܝܠܗ، ܡܘܠܦ ܠܗ ܡܐ ܝܠܗ ܒܝܠܕܐ. ܝܥܢܝ ܒܢ ܕܡܟ ܐܡܐ ܡܘܠܦܢܝܬܐ. ܡܘܠܦܢܝܬܐ ܝܠܗ. نعم. ܐܡܐ لازم، لأنه ܕܐܟܝ ܕܟܐ ܐܡܪ مثلا الأم مدرسة إذا أعددت أعددت جيلا طيبا. فܐܡܐ ܝܠܗ أساس ܕܒܝܬܐ ܕܟܠ عائلة، ܐܡܐ ܝܠܗ. نعم. ܐܚܢܝ ܐܝܬܠܢ ܐܡܢ ܡܢܝ ܝܠܗ؟ ܐܡܢ ܡܪܝܡ ܥܕܪܐ. نعم. مثال ܕܫܩܠܚ ܠܗ ܚܕܐ ܕܝܠܦܚ ܚܝܠܐ ܡܢܕܝܢ̈ܐ ܡܢܗ. مثلا طاعة، ܕܚܛܥ ܠܗ رأسا ܕܬܘܢܝܬܐ ܕܡܠܐܟܐ مثلا. مثلا ܒܕ ܝܠܦܚ ܡܢܗ صبر، إيمان، صلاة، ܚܝܠܐ ܡܢܕܝܢ̈ܐ مثال المرأة الحقيقية ܐܢ ܡܬܒܥܢ ܐܢܐ ܕܐܝܕܢ ܡܢܕܝ، ܒܙܠܝ الصفات ܕܐܡܢ ܡܪܝܡ ܥܕܪܐ. ܕܐܟܝ ܕܟܐ ܐܡܪܚ ܐܗܝ ܝܠܗ ܐܡܐ ܕܐܘܒܪܐ ܘܒܪܬܐ ܕܒܒܐ ܘܐܡܐ ܕܐܘܒܪܐ ܘܟܠܬܐ ܕܪܘܚܐ ܕܩܘܕܫܐ. ܐܢܝ صفات ܕܐܡܢ ܡܪܝܡ ܥܕܪܐ ܟܘ ܒܟܬܐ ܐܒܕ ܠܝܬ ܠܗ ܡܐܟ ܐܢܝ صفات، ܒܣ ܐܗܝ الوحيدة. نعم. ܕܟܐ ܬܟܪܚܢ ܒܨܠܘܬܐ ܕܐܡܐ ܕܟܐ ܡܨܠܚ مذبح ܕܘܪܕܝܐ، ܐܝܢ ܬܠܬ ܚܡܪ̈ܐ ܕܝܢܐ ܒܬܪ ܨܠܝܒܐ ܚܠܦ. ܣܬ ܗܢܐ ܚܙܝܬ، ܐܡܢ ܡܪܝܡ ܥܕܪܐ ܐܝܬ ܗܘܐ ܠܗ دور ܪܒܐ ܒܩܨܬ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ، ܐܝܬ ܗܘܐ ܠܗ ܚܕ دور ܟܡ ܝܗܒܠ ܠܗ ܐܠܗܐ، ܐܗܐ ܠܐܕܐ دور ܕܟܡ ܝܗܒܠ ܠܗ ܐܠܗܐ، ܐܓܘ ܟܐ ܝܗܒܠ ܚܕ ܡܢܕܝ ܕواقع ܕܝܕܢ ܐܚܢܝ؟ ܐܚܢܝ ܕܐܟܝ ܕܟܐ ܐܡܪܐ ܝܘܚ ܒܒܝ ܐܒܘܢܐ، ܐܚܢܝ واقع ܕܝܕܢ ܕܐܗܐ ܟܒܟܬܐ، لازم ܡܩܬܕܚ ܒܐܡܢ ܡܪܝܡ ܥܕܪܐ ܫܩܠܚ مثال ܡܢܗ. ܘܐܚܢܝ ܕܐܗܐ ܐܝܬܠܢ ܐܕܐ برنامج ܕܟܐ ܥܒܕܬ ܠܢ ملتقى المرأة، ܐܕܐ ܚܝܠ ܗܡ ܟܐ ܝܠܦܚ ܡܢܗ، شرح ܕܟܐ ܫܪܚܬ ܠܢ مواضيع ܕܟܠ أسبوع ܡܐ ܟܐ ܗܘܐ، ܡܚܕܕܐ ܡܐ ܩܕ ܟܐ ܝܠܦܚ، ܕܐܟܝ ܟܐ ܙܝܕܐ فعلا ܟܐ ܙܝܕܝ علاقات، حتى ܐܢ ܟܐ ܐܝܬ سوء تفاهم ܒܝܢܬ ܬܪܬܝ ܬܠܬ ܢܩܠܬܐ ܟܐ ܚܝܠܝ بهذا اللقاء. نعم. فܐܢܝ ܡܢܕܝܢ̈ܐ ܟܠܝܗܝ ܒܕ ܝܠܦܚ، ܐܘ ܟܡ ܝܠܦܚ، ܐܘ لازم ܕܝܠܦܚ، ܐܡܢܝ ܩܕܡܝܐ، ܐܡܢ ܪܒܬܐ ܐܗܝ ܝܠܗ ܐܡܢ ܡܪܝܡ ܥܕܪܐ، ܐܡܐ ܕܥܕܬܐ، ܐܡܐ ܕܡܪܢ ܝܫܘܥ ܡܫܝܚܐ ܚܠܦܚ. ܕܐܟܝ ܩܒܠ ܠܗ المثال، ܝܥܢܝ، ܟܠ ܚܕܐ ܡܢܢ لازم مثلا ܐܝܬ ܠܗ ظروف خاصة. ܝܥܢܝ مثلا ܓܘܪܐ ܕܡܟ ܠܝܬ ܠܗ لياقة ܕܡܥܫ ܠܗ في عيشة مثلا، ܘܒܗܪܒܬܐ ܕܐܟܝ ܕܟܐ ܐܡܪܝ بهذا الزمان، ܐܘ ܕܦܠܛ ܠܗ حفلات. ܐܗܝ لازم ܕܡܚܡܠܐ، لأنه ܩܝ ܟܐ ܐܡܪܝ ܓܘܪܐ ܘܒܟܬܐ ܟܐ ܦܝܫܝ ܚܕ. نعم. ܐܛܥܢܝ ܚܕܕܐ، ܩܝ ܕܐܟܝ ܡܪܝܡ ܥܕܪܐ ܕܐܟܝ ܕܐܡܝܪܐ ܚܬܢ ܣܪܐ ܕܐܟܝ ܐܬܐ ܠܗ ܒܐܣܛܒܠ ܠܐ ܒمغارة، ܗܡ ܒܝܢ ܬܪܝ حيوانܐ، ܘܩܒܠ ܠܗ ܬܘܢܝܬܐ ܕܐܠܗܐ ܘܩܡ ܩܒܠܐ ܠܗ ܘܩܡ ܠܗ ܘܐܗܘ ܠܗ ܚܠܩܐ ܕܚܠܘܩܝܬ̈ܐ ܕܐܬܐ ܠܗ ܒܐܕܝ ܕܘܟܬܐ ܫܬܝܪ ܗܠ ܐܕܝ ܕܘܟܬܐ، ܐܬܐ ܠܗ ܠܝܢ. ܦܐ ܐܚܢܝ ܗܡ لازم ܕܝܠܦܚ ܐܢܝ ܡܢܕܝܢ̈ܐ، بساطة، طاعة، إيمان، ܨܠܘܬܐ ضروري ܝܠܗ ܒعائلة ܚܝܠܐ، ܚܝܠܐ، ܚܝܠܐ. ܝܥܢܝ حتى ܐܢ ܟܡܠܦܢ ܝܠܝ ܫܠܡܐ ܠܟܝ ܡܪܝܡ ܟܠ ܓܘܡܥܐ ܒܠܝܠܐ ܕܬܘܚ ܡܨܠܚ ܠܗ ܣܒܐ، ܚܝܠܐ ܥܠܝܐ ܝܠܗ. ܟܘܕ جمعي ܟܠܗ عائلة ܝܥܢܝ. ܟܠܗ عائلة. ܦܐ ܚܝܠܐ مهم ܝܠܗ. ܚܝܬ ܣܬ ܗܢܐ، أكيد، ܚܙܝܢ، ܡܝܩܪܐ، ܐܓܘ، ܐܝܒܢ ܕܐܡܪܚ عن ܐܡܢ ܡܪܝܡ ܥܕܪܐ، ܐܗܐ ܝܠܗ ܚܕ محور أساسي ܒܐܕܝ قصة ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ. لأنه ܡܪܝܡ ܥܕܪܐ ܐܗܐ ܝܗܘܐ ܐܡܐ، ܡܪܝܡ ܥܕܪܐ ܐܗܐ ܝܗܘܐ مثال صالح ܕܐܡܐ جسدانية ܕܡܪܢ ܝܫܘܥ ܡܫܝܚܐ. ܡܪܝܡ ܥܕܪܐ ܐܗܐ ܝܗܘܐ مثال ܕܟܠ ܚܕ ܡܢܢ، ܟܢ ܐܘܒܪܐ ܘܟܢ ܒܪܬܐ، ܒܛܥܬܐ ܕܒܒܗ ܐܠܗܐ ܘܛܥܬܐ ܕܡܪܢ ܝܫܘܥ ܡܫܝܚܐ. ܕܐܟܝ ܒܬ ܗܝܒܢ ܕܡܗܝܡܢܚ من خلال ܡܐ ܕܫܡܥܚ. ܐܓܘ ܚܝܠܐ ضروري ܝܠܗ ܐܓܘ ܐܚܢܝ ܕܗܘܚ ܡܗܝܡܢ̈ܐ ܘܕܗܘܚ ܡܫܩܝܠܐ ܡܢ ܕܐܢܝ صفات ܕܡܪܝܡ ܥܕܪܐ، إنه ܐܚܢܝ ܕܡܚܡܠܚ ܟܠ ܗܘ ܩܢܐ ܕܝܠܚ ܒܓܘܗ، لأنه ܒܬ ܐܝܕܚ ܡܒܬܪ ܡܢܗ ܐܝܬܢ خلاص. ܒܕܥܪܚ ܠܚܠܬܝ ܣܪܐ، ܚܬܐ ܣܪܐ ܐܓܘ، ܐܗܐ ܕܟܡ ܫܓܠܬ من فريق ܕحاملات الطيب، ܛܥܝܢܐ ܕܒܣܡܐ، ܡܢ فقراء، ܡܢ ܐܢܫ̈ܐ ܕܟܝܢܐ محتاجين ܚܝܠܐ، ܐܓܘ ܕܐܟܝ ܐܝܒܢ من خلال فريق ܕܝܬܘܟܘܢ ܕܬܝܒܚ ܡܪܢ ܝܫܘܥ ܡܫܝܚܐ ܕܐܢܝ ܐܢܫ̈ܐ، ܕܡܡܛܚ ܠܗ ܕܐܢܝ ܐܢܫ̈ܐ، ܚܬܢ ܣܪܐ؟ ܕܐܟܝ ܕܟܡ ܥܡܠܚ ܡܢ ܕܐܟܝ ܕܐܡܝܪܢ، ܕܐܟܝ ܕܟܐܡܪ ܗܡ ܡܪܢ ܝܫܘܥ ܡܫܝܚܐ ܒإنجيل، ܝܥܢܝ، كنت فقيرا، كنت سجينا، كنت مريضا، كنت عريانا، كنت سجينا وهكذا. فܟܠ ܚܕ ܡܩܒܠܢ ܐܗܘ ܕܟܥܝܙ ܠܗ ܐܝ ܡܢܕܝ ܐܗܘ ܠܗ يسوع. ܘܢܩܠܬܐ ܐܚܢܝ ܗܡ ܟܗܘܚ بالنسبة ܠܚܢܐ ܗܡ يسوع. لكن ܐܡ ܐܚܢܝ بشرية ܝܘܚ وضعيف ܘܟܐܚ في محل في ܕܘܟܬܐ ܡܐ ܟܐܚ ܝܥܢܝ ضيجܐ ܘܐܝܩܐ ܘܐܝܬܠܢ محنة. يمكن ܚܙܝܢ ܚܕ، ܚܙܝܢ ܐܝ، ܚܙܝܢ ܚܬܐ، ܒܬ ܚܙܝܢ ܐܝ ܚܕ. يمكن ܒܬ ܝܗܒܠ ܠܝ تعزية ܘܡܩܘܝ ܠܝ. فܗܕܟ ܕܦܐܫ ܠܝܠܢ ܐܕܝ عزوة ܡܚܕܕܐ ܘܐܕܝ التضامن ܕܟܡܚ ܝܥܢܝ ܕܐܪܚ ܚܕܕܐ، ܕܐܪܚ ܒܐܝܕܐ ܕܚܕܕܐ، ܦܝܫ ܠܢ ܐܕܝ قوة. أكيد، ܕܡܢ ܐܢܐ ميلاد ܡܝܠܗ، ميلاد أول شي ܝܥܢܝ محبة ܝܠܗ، محبة ܡܝܠܗ، ܝܥܢܝ ܡܪܢ ܫܬܝܪ ܡܥܠܝܐ ܕܝܕܗ ܡܠܝܠ، ܝܥܢܝ ܡܓܒ ܠܗ ܒܒܢ ܐܠܗܐ أزلي ܡܫܬܝܪܗ، ܕܚܛܪ ܡܢܝ؟ ܐܠܗܐ ܚܝܠܐ ܟܪܚܡ ܠܢ، الله الآب ܚܝܠܐ ܟܪܚܡ إنسان، ܘܐܡܪܗ ܚܝܠܐ ܟܗܝܡ ܠܗ، ܐܡܪܢ ܚܝܠܐ ܟܗܝܡ ܠܗ. وعلى طول ܟܠܗ ܡܢܢ، ܐܚܢܝ يمكن ܠܐ ܓܪܫܚ، ܐܘ ܐܚܢܝ ܠܐ ܩܒܠܚ ܕܡܗܝܡܢܚ، ܘܗܘ ܡܢܢ ܝܠܗ. ܘܐܚܢܝ ܒܐܕܐ حتى زمان ܡܩܡܝ، ܟܠܗ مسيحية منذ 2024 سنة، ܗܪ ܟܝܕܐ ܕܝܘܐ ܡܢܗ، ܟܠܝܗܝ اضطهادات ܘܟܠܝܗܝ ܘܒܕܡܚ ܩܝ ܐܢܝ شهداء، ܝܐ ملايين ܙܠܝ ܠܢ، ܕܚܛܪ ܡܪܢ، ܐܡܪ ܡܐ نموذجي ܗܘܐ، ܨܦܝܐ ܘܪܚܡܐ، ܕܟܐܡܪ حتى الموت، موت الصليب. ܐܕܝ ܝܠܗ محبة ܕܟܡܛܝܐ ܠܨܠܝܒܐ ܘܐܗܘ ܦܨܝܚܐ، ܘܐܡܝܪܗ ܕܒܒܗ، لتكن، ܫܬܘ إرادتك ܐܗܝܬ. ܦܐ ܐܚܢܝ ܒܕ ܝܠܦܚ ܡܐܕܝ محبة ܕܟܡܪܚܡ ܠܢ ܒܓܘܗ. ميلاد ܐܗܘ ܝܠܗ عطاء، ܗܘܠܐ، ܕܐܟܝ ܕܐܡܝܪܢ ܗܘܠܐ، ܡܐ ܕܐܝܬܠܢ ܗܘܠܐ، ܕܐ ܐܢܐ مثلا ܒܫܘܠܝ مثال ܒܕܡܢ، ܘܚܝܠܝ ܐܝܬ أكيد ܟܡܫܓܠܝ ܒܫܛܡܢܢ، ܦܝܫܚ ܝܠܦܚ ܡܟܠܝܗܝ ܚܕܪ̈ܘܢܢ، ܘܐܠܗܐ ܟܡܘܠܦ ܠܢ، ܐܝܬܠܢ إنجيل ܟܒܥܚ ܕܝܠܦܚ، إنجيل ܩܕܝܫܐ روعة ܝܠܗ، ܟܝܗܒܠ ܠܢ حياة، ܟܡܘܣܥ، ܟܝܗܒܠ ܠܢ استنارة. ܐܝܬܠܢ قنوات مثلا، بالنسبة ܐܠܝ ܠܐ ܟܝܕܥܢ، ܐܢܐ ܐܝܬܠܝ نورسات، ܟܫܟܪܐ ܚܝܠܐ مستفيد ܠܝ ܡܢܗ مثلا. مثلا دورة كتابية لاهوتية، ܘܕܐ ܐܝܬܠܢ ܡܩܕ دورات ܟܘܕܐ ܐܝܬܐ، ܝܥܢܝ، ܐܟܐ ܒܐܟ أجيال ܕܝܕܢ، ܒܐܟ أجيال ܕܝܕܢ، ܐܡܐ ܘܒܒܐ ܠܐ ܒܣ ܕܡܒܫܠܐ ܘܕܥܒܕܐ حفلة ܘܐܝܡܝ ܝܠܗ ܒܫܛܡ ܚܢܐ ܘܕܡܣܦܩܚ ܒܐܢܝ، ܝܥܢܝ ܡܢܕܝܢ̈ܐ، ܝܥܢܝ ܒܪܩܐ ܝܥܢܝ، ܘمكلفة، ܘܓܡܫܐ بعدين ܟܘܕܝ مشاكل ܗܡܝܢܐ بين عائلة، ܠܐ ܩܒܠܚ ܕܦܗܡܚ ܝܥܢܝ. فإذن، ܐܕܝ ܐܡܐ لازم ܕܐܟܝ ܕܐܡܝܪܐ ܚܬܢ ܡܘܢ ܙܥܘܪ̈ܐ، تعليم منذ الصغر ܝܠܗ، مثل ܟܐܡܪ، مثل نقش على الحجر. ܘܟܡܚ ܠܗ ܗܡܝܢܐ ܐܝܬܠܗ برنامج، سيدنا بشارة الراعي ܒنورسات، ܟܐ ܐܡܪ التنشئة المسيحية. أكيد ܐܚܢܝ ܟܐ ܫܩܠܚ ܡܚ تناول، ܘܪܩܢܐ التناول ܠܝܬ ܠܗ ܒܫ ܚܕ ܫܚܒܝܬܐ. ܢܫܘܬܐ ܟܐ ܠܗܝ، ܐܢܐ ܟܐ ܠܗܝ، ܕܐܟܝ ܒܬ ܫܩܠܝ ܬܘܢܝܬܐ، ܓܠܦܚ ܡܕܪܣܬܢ، ܓܠܦܚ ܡܐܝܬܢ، ܓܠܦܚ ܡܒܝܬܢ. بعدين ܐܚܢܝ، ܡܕܓܘܥܚ ܐܚܢܝ مسيحيين، ܡܐ ܩܡ ܛܠܒ ܡܥܡܘܕܝܬܢ، ܟܐ ܫܩܠ ܪܘܚܐ ܕܩܘܕܫܐ، ܟܡ ܫܓܠ ܒܓܘܢ. ܒܣ ܐܚܢܝ ܠܐ ܓܪܫܚ، ܕܘܢܝܐ ܫܩܠܬܢ، ܝܥܢܝ، ܚܝܠܐ. ܦܐ ܐܚܢܝ ܐܡ ܕܪܫܚ ܬܘܚ أحجار، ܬܘܚ ܟܐܦܢ̈ܐ حية، ܒܚܝܐ ܕܥܕܬܐ. ܥܕܬܐ ܠܐ ܝܠܗ ܟܐܦܢ̈ܐ. ܕܠܐ ܐܚܢܝ ܟܘ ܡܢܕܝ ܠܐ ܒܐ. ܒܣ ܐܚܢܝ ܟܐ ܥܒܕܚ ܥܕܬܐ ܫܚܝܢܬܐ. ܐܚܢܝ ܟܐ ܥܒܕܚ ܠܗ. ܚܠܬܝ ܣܪܐ، ܝܥܢܝ ܐܓܘ ܐܝܡܢ ܕܐܡܪܚ، من خلال ܫܘܠܐ ܕܟܡ ܫܓܠܝܬܘܢ ܠܗ ܐܚܬܘܢ، ܘܟܠ ܐܢܫܐ ܕܐܝܒܗ ܕܩܐܡ ܒܕܐ ܫܘܠܐ، ܐܡ ܕܟܐ ܙܠ ܟܡ ساعد ܚܕ ܟܦܝܢܐ، ܟܡ ܙܠ ܟܡ ساعد ܐܝ ܐܢܫܐ ܕܟܐ ܝܠܗ محتاج ܠܐܝ مساعدة، ܟܐ ܝܗܒܠ بالبداية ܡܪܢ ܝܫܘܥ ܡܫܝܚܐ. ܐܡ ܕܟܐ ܝܗܒܠ ܡܪܢ ܝܫܘܥ ܡܫܝܚܐ، بمعنى ܕܟܐ ܝܗܒܠ ܦܨܚܘܬܐ، ܟܐ ܝܗܒܠ ܪܚܡܘܬܐ، ܟܐ ܝܗܒܠ تضامن، لأن ܚܝܠܐ ܕܢܩܠܬܐ، ܐܡ ܕܟܐ ܙܠܢ ܟܐ ܝܗܒܚ ܕܐܟܐ فقير، ممكن ܡܬܚ مصورين ܡܢܢ، ܣܚܘܒܘ ܠܝ ܨܘܪܬܐ ܘܐܢܐ ܟܐ ܝܘܢ. ܗܕܐ ܠܐ ܦܝܫ ܠܗ عطاء، ܗܕܐ ܠܐ ܦܝܫ ܠܗ ܗܘܠܐ. ܩܝ لأنه ܐܗܝ ܟܐ ܫܩܠܬ شكر ومدح ܡܚܢܐ. ܟܐ ܟܐ ܐܡܪܝ ܠܘܟ ܐܠܗܐ ܚܠܦ ܠܘܟ، ܦܐ ܒܫܡܐ ܠܐ ܦܝܫ ܦܝܫܝ ܠܘܟ ܡܢܕܝ. ܦܐ ܐܓܘ ܐܚܢܝ، ممكن من خلال ܥܐܕܐ ܕܒܝܠܕܐ، ܒܬ ܗܝܒܢ ܕܬܗܝܒܚ ܡܪܢ ܝܫܘܥ ܡܫܝܚܐ، ܕܐ ܐܢܫ̈ܐ ܕܟܐ ܝܢܐ ܣܢܝܩܐ، ܘܕܐܟܝ ܕܐܡܝܪܚ ܐܗܐ فكرة ܚܝܠܐ ܚܬܪܬܐ. ܐܢܐ ܡܢ ܕܟܐ ܟܐ ܙܠܝ ܠܟܦܢ، ܟܐ ܚܙܝܢ ܒܓܘܗܢ ܨܠܡܐ ܕܡܪܢ ܝܫܘܥ ܡܫܝܚܐ. ܘܐܢ ܗܢ ܡܢ ܕܟܐ ܚܙܐ ܠܝ، ܟܐ ܚܙܐ ܡܪܢ ܝܫܘܥ ܡܫܝܚܐ ܒܓܘܝ. ܟܡ ܡܐ ܩܕ ܝܠܗ ܐܕܝ ܚܝܠܐ ܚܬܪܬܐ ܘܚܝܠܐ ܒܣܡܬܐ، ܡܢ ܕܟܐ ܗܘܚ ܟܠܝܐ ܠܢ ܟܡ ܡܬܠܚ ܡܪܢ ܝܫܘܥ ܡܫܝܚܐ، ܘܡܢ ܕܩܫܚ ܚܕ ܒܐܚܪܢܐ ܡܪܢ ܝܫܘܥ ܡܫܝܚܐ. ܚܠܬܝ ܣܪܐ. ܒܐܢ ܐܢܐ ܡܟܡܠܢ أكيد حكيܘܟ، أكيد ܝܥܢܝ ܐܚܬܝܪܐ ܝܠܗ ܟܠܗ، ܝܥܢܝ ܠܐ ܡܒܝܕ ܕܝܚ ܡܫܝܚܝ̈ܐ. ܝܥܢܝ ܠܐ ܟܕ ܫܟܪܚ ܐܠܗܐ ܕܝܚ ܡܫܝܚܝ̈ܐ، ܠܐ ܐܢܝ تعاليم ذهب، ܕܗܒܐ ܕܐܝܬܠܢ ܝܥܢܝ. نعم. ܦܐ ܟܡܢ ܐܡܐ ܕܐܝܬ ܗܘܐ ܙܥܘܪܘܬܐ ܡܢ 3 سنين، ܒܩܡܝ، ܐܡܐ ܕܫܡܥ ترنيمة، حتى طفل، ܐܡܐ ܕܗܘܐ ܓܡܝܨܐ ܐܢܐ ܟܡܢ. لأن ܕܐܗܐ علم ܒܘܫ ܟܐ ܐܡܪ، حتى ܗܡ علم، إيمان مع العلم ܝܠܗ. ܝܥܢܝ إيمان مع ܟܠ ܐܢܝ ܡܢܕܝܢ̈ܐ ܝܠܗ. ܐܡܐ ܕܫܡܥ ترنيمة، ܝܥܢܝ ܐܢܐ ܟܕ ܚܝܠܐ حتى ܒܪ ܕܐܚܘܢ ܢܩܠܬܐ، ܡܘܕܝ ܟܬܒܐ ܒܪܬܐ ܟܡ ܦܠܛܐ ܠܗ ترنيمة. مثال، ܝܥܢܝ ܕܡܢ ܗܡ يمكن ܡܓܚ ܟܚ ܕܐܢܐ ܩܐ ܦܠܛ ܠܗ بالتلفزيون ܟܐ ܐܡܪ ܠܗ ماما ܐܢܐ ܠܐ ܟܬܒܢ. ܝܥܢܝ إنه ܐܕܝ ترنيمة ܝܥܢܝ ܕܓܡܐ ܛܘܐ ܠܗ ܘܡܚܕܝ ܝܠܗ ܘܟܐ ܐܡܪ ܠܗ. ܦܐ ܐܕܐ ܡܢܕܝ إذن، وحتى ܠܒܐ، ܐܡܐ ܕܩܝܡܐ، ܟܐ ܗܘܝܐ ܡܚ رقيقة، ܟܐ ܗܘܐ طفل مسالم، ܝܥܢܝ ܓܒܐܢ ܐܡܐ ܘܒܒܐ، ܝܥܢܝ إن شاء الله يا ربي، نعم. ولازم ܕܪܫܚ ܪܘܚܢ، المرحلة ܕܡܛܝ ܠܢ. ܐܢܐ ܡܚܟܢ عن ܒܓܕܝܕܐ ܕܝܕܢ، يمكن ܐܝܬܠܝ حق ܝܥܢܝ، ومحبة أكيد. ܐܢܐ ܝܥܢܝ ܠܐ ܝܘܢ ܒܫܛܡ ܟܠ ܐܝܕܝܢ ܟܡ ܚܟܝܢ. لازم ܕܥܐܕܚ نظر ܐܚܢܝ مسيرتن، ܪܚܩ ܠܢ ܡܢ ܡܫܝܚܐ ܒܒܝ. ܪܚܩ ܠܢ ܚܝܠܐ ܝܥܢܝ. ܘܟܠ ܡܢܕܝ ܙܠ ܠܢ الهجرة ܘܕܝܪܢ أكيد ܐܝܬ مستفيدة ܠܗ ܟܡ ܚܠܐ، ܘܐܝܬ ܐܢܫ̈ܐ ܒܪܝܟܐ، ܘܐܝܬ، ܒܣ ܝܥܢܝ أكثرية ܐܚܢܝ، ܝܥܢܝ يمكن ܐܘ ܕܟܐ ܗܘܝ ܠܡܢܕܝ ܠܐ ܟܕܢ ܕܡܕܝܥ ܠܗ، ܘܠܐ ܡܚ ܡܫܝܚܐ ܕܝܠܗ غالي. ܒܣ ܐܚܢܝ بالأصل يمكن ܐܡܐ ܕܡܛܝܥܚ ܠܗ ܠܐ ܟܐ ܗܘܝ ܠܢ، ܠܐ ܟܐ ܗܘܝ ܠܢ. ܒܣ لازم ܕܡܥܪܦܚ ܐܠܗܐ ܕܝܢܘܢܐ، ܐܢܐ ܟܡܢ ܠܐ ܟܝܕܢ، ܕܐܡܪ ܕܐ ܐܡܐ ܘܕܐ ܒܒܐ، ܩܝܠܐ ܡܬܘܚ، ܩܝܠܐ ܡܡܛܝܚ ܫܡܝ ܕܐ ܝܠܝܚܘ. ܗܕܝ بشارة ܝܠܗ. نعم. لازم وديعة الإيمان ܡܡܛܚ ܠܗ ܕܐܟܝ ܕܟ ܡܡܛܝ ܠܗ ܐܒܗ̈ܬܢ ܘܣܒ̈ܬܢ ܘܥܕܬܢ، ܥܕܬܐ ܐܡܐ ܝܠܗ، ܥܕܬܐ ܐܡܐ ܝܠܗ. ܝܥܢܝ، نعم. ܡܪܢ ܝܫܘܥ ܡܫܝܚܐ ܟܡ أسس ܠܗ ܒܥܢܨܪܐ. ܚܝܬ ܚܠܬܝ ܣܪܐ، نعم. ܠܐܢܝ ܬܘܢܝܬ̈ܐ ܒܣܝܡ̈ܐ، تقريباً، ܘرقيقة ܘܡܠܝܐ ܡܢ ܪܚܡܘܬܐ. ܣܪܐ، العفو ܐܒܘܢܐ. نعم، ست ܗܢܐ. ܝܥܢܝ ܐܢܐ حصل ܠܗ ܒܓܗܐ ܕܚܕܝ ܠܗ ܟܡܪܐ طفلة ܟܐ ܗܘܝ ܠܗ ܡܚ إذن موسيقية. ܟܡܪܢ ܗܘܐ ܠܕܝܠܝ ܒܕܪܓܘܫܬܐ، مثلاً، ܐܡ ܕܐܡܪܢ ܗܘܐ ܠܗ ܩܡ ܠܐ ܡܪܝ، ܒܟܐ ܗܘܐ، ܝܥܢܝ كلحن حزين، نعم. ܒܟܐ ܗܘܐ. ܡܕܝ ܟܐ ܗܘܐ مثلاً ترتيلة، ܝܥܢܝ ܗܕܐ ܐܚܪܢܐ، ܝܥܢܝ ܩܛܘܥܝ ܗܘܐ ܕܚܕܝ ܟܡܐ ܚܒܝܕܐ، ܐܢܐ ܝܥܢܝ ܗܪ على طول ܟܡ ܢܘܢܝܢ ܗܘܐ ܠܗܢ ܐܡ ܕܩܛܘܥܝ ܗܘܐ. نعم. ܢܘܢܝܢ ܝܥܢܝ ܚܝܠ ܚܝܠ. ܒܬ ܗܝ ܡܟܡܠܚ ܚܟܝܢ ܒܣܝܡܐ عن ܡܘܠܕܐ ܕܡܪܢ ܝܫܘܥ ܡܫܝܚܐ، ܡܒܬܪ ܡܐ ܕܐܙܠܢ ܠܚܬܢ ܥܙܝܙܬܐ ܕܠܝܕܐ ܘܕܡܫܡܥܐ ܠܢ ܬܪܬܝܠܐ ܚܕܬܐ. ليلة الميلاد، يوم محل بغضوب، ܚܝܬ ܕܠܝܕܐ، ܘܐܠܗܐ ܫܒܩ ܠܟܝ ܘܡܒܪܟ ܒܓܘܟܝ ܘܝܗܒ ܠܟܝ نعمة ܘܒܘܪ̈ܟܬܐ حتى ܕܗܝܒܚ دائما ܕܚܕܡܬ ܘܡܫܒܚܬ ܫܡܐ ܕܡܪܢ ܝܫܘܥ ܡܫܝܚܐ. ܒܬ ܕܥܪܚ، ܚܠܬܝ ܣܪܐ، ܟܐ ܥܓܒ ܠܝ ܕܡܒܩܪܢ ܐܝܟ ܐܓܘ، من خلال ܡܕܝ ܕܥܝܫܬ ܥܐܕܐ ܕܒܝܠܕܐ. ܩܝ ܐܘ ܕܐܟܝ ܟܐ ܗܘܝܬ ܦܨܝܚܬܐ ܒܓܘܗ ܗܕܐ ܥܐܕܐ؟ أكيد ܐܢܐ بعد ܝܘܡ ܕܒܕܝܠܝ ܟܠܢ يعني ܣܘܪܝܝܐ ܘܟܕ ܐܝܬ ܩܘܕܫܐ، أكيد ܩܘܕܫܐ مهم ܝܠܗ، أكبر فعل إيماني ܝܠܗ، بإيمانا يعني، قداس يعني موت وقيامة المسيح يعني. أكيد، ܒܕܐܬܝܢ النقطة الثالثة من الميلاد ܐܝܒܗ عائلة، يعني محبة وعطاء وعائلة. ܟܡܐ ܢܦܩܡܝܬܐ ܘܕܐܗܐ يمكن ܐܚܢܝ بعد ܒܒܓܕܝܕܐ ܐܝܬ ܐܢܫ̈ܐ. مهم عائلة جمعة ܒܥܐܕܐ ܕܒܝܠܕܐ ܘܒܥܐܕܐ ܪܒܐ ܓܡܥܐ ܗܘܐ. ܐܟܐ ܝܠܗ عائلة ܚܝܠܐ مهمة ܝܠܗ. على مثال عائلة الناصرة. ܬܘܚ ܒܚܕܕܐ، ܟܘܬܚ ܗܘܐ مثلا يا نصيب، ܒ15 يوم ܡܩܡܝ، ܕܐܗܐ ܐܝܬ ܨܘܡܐ يعني، 16 ܒܕܚ، ܟܡ ܨܠܚ، ܗܡܝܢܐ تساعية. ܡܕܝ ܟܡ ܨܠܚ ܘܢܛܪܚ ܡܪܢ ܘܟܨܝܡܚ، ܠܐ ܬܡܚ ܨܘܡܐ ܘܨܠܘܬܐ. حتى ܟܐܡܪ بإنجيل ܩܕܝܫܐ، إن هذا الروح النجس لا يخرج إلا بالصوم والصلاة. ܐܢܐ ܠܝܬ ܠܝ علاقة بكل ܚܟܝ ܕܟܡܝܠܗ. الصوم ܠܐ ܗܕܟ ܘܠܐ ܐܠܐ ܒܨܘܡܐ ܒܠܐ. ܐܝܬ ܚܢܐ ܡܢܕܝܢ̈ܐ، okay، ܟܠ ܡܢܕܝ مفروض ܝܠܗ، ܟܠ ܡܢܕܝ مطلوب ܝܠܗ. ܘܨܘܡܐ ܘܨܠܘܬܐ ܚܝܠܐ. نعم. ܟܡܪܘܕܝ ܠܢ، ܟܨܒܪܚ ܠܡܢܕܝܢ̈ܐ ܕܟܫܒܝ ܠܢ، ܟܦܪܓܐ ܡܥܕܬܢ ܡܐܟܠܐ ܐܘ ܡܐܟܠܐ بسيط ܡܐ ܟܡܠܝܐ ܒܐܝܡܢܢ، ܟܡܠܝܐ ܡܪܢ، ܟܗܘܐ ܥܐܕܐ ܒܘܫ ܒܣܝܡܐ ܟܪܥܫܚ ܡܢܗ. ܐܡ ܕܠܐ ܨܝܡܚ مثلا ܒܥܐܕܐ ܪܒܐ ܐܢܝ 50 يوم ܘعلى ܟܠ ܚܕ ܡܢܕܝ ܐܝܒܗ أكيد يعني، ܐܝܬ ܡܪܥܐ ܘܐܝܬ ܗܕܟ. فܐܚܢܝ ܕܐܟܝ ܒܕܪܫܚ ܘܠܐ ܚܙܐ ܠܗ ܠܝܬܐ ܘܠܐ ܙܠ ܠܢ مثلا الجمعة العظيمة، مثلا ܕܐܟܝ ܕܐܬܐ ܥܐܕܐ، ܠܐ ܟܫܒܐ ܟܠܝܗܝ ܐܢܝ ܝܘܡܬ̈ܐ. ܒܣ ܐܡ ܕܐܬܐ غير شكل يوم الأحد. يوم الأحد روعة ܝܠܗ يعني. يعني احتفال ܝܠܗ. Okay، ܚܠܬܝ ܣܪܐ. ܝܠܗ يعني كرنفال، ܒܢ ܕܡܢ ܐܢܐ ܐܡ ܕܟܐܬܐ، ܐܚܢܝ ܦܝܫܠܗ تقريبا ܒܝܬܢ، يعني ܒܝܬܢ ܦܝܫܠܗ مكتب. يعني ܦܠܛܢ ܐܢܐ ܘܐܒܘܢܐ ܝܣܪ، أكيد ܕܐܟܝ ܕܦܠܛܢ ܗܘܐ ܐܢܐ ܘܐܚܘܢܝ طلال ܕܕܟܪܚ ܠܗ ܒܐܢܝ ܝܘܡܬ̈ܐ ܕܟܐ ܗܘܐ ܡܓܒ ܠܝ، يمكن ܐܠܗܐ ܡܓܒ ܠܝ ܟܣܩ ܗܘܐ ܠܓܪ̈ܘܬܐ ܘܟܡ ܚܟܝ ܗܘܐ تأملات ܘܦܨܝܚܐ ܘمحتفلة بميلاد ܡܫܝܚܐ. ܫܟܪܚ ܐܠܗܐ ܠܐܕܐ ܓܘܪܐ، أكيد ܕܘܟܐ ܫܠܛܢܘܝܬܐ ܝܠܗ ܐܢܐ، يعني، واثقيا ܘܪܚܫ ܠܝ ܡܢܗ 17 سنة ܝܠܗ ܦܠܝܚܐ ܝܠܗ ܡܢܗ، أكيد ܒܫܠܛܢܘܝܬܐ ܝܠܗ، ܠܐ ܟܡ ܣܒܡ ܗܘܐ، رجل مصلي، ܓܪܚܡ ܥܕܬܐ، ܓܪܚܡ شباب. إن شاء الله أكيد ܕܐܗܐ، يعني، ܟܠܗ ܥܕܬܐ ܐܚܢܝ، ܩܫܝܢ ܠܐ ܝܢܐ ܟܡ ܡܩܨܪܝ، ܓܒܐܚ ܐܢܫ̈ܐ ܕܪܥܫܚ ܡܕܝ ܝܬܘܢ ܟܘܕܝܬܘܢ، ܥܕܬܐ ܡܝܠܗ ܓܒܐ ܡܢܢ، ܕܠܐ ܫܩܠܐ ܠܢ ܚܝܠܐ ܘܓܪܩܚ يعني. وبعدين ܒܕܐܬܐ ܝܘܡܐ ܕܐܟܝ ܕܟܐܡܪ لا ينفع، ܟܘ ܡܢܕܝ ܠܐ ܒܫ ܣܡܟܚ ܩܡܝ ܐܠܗܐ، ܢܚܝܦ ܠܐ ܚܛܝܢ ܡܢܕܝ ܡܢܢ. نعم. لازم ܕܥܒܕܚ ܡܢܕܝ. ܐܢܐ ܡܬܬܩܢ مع عائلة، لا بس مثلا ܬܝܘܢ مادة أو مثلا حجاثة أو نقد عمليات أو ܕܐ ܡܢܕܝ، أكيد ܟܡ ܚܟܚ ܗܡ ܡܕܝ ܟܐ ܝܗܒܠܢ ܪܘܚܐ ܕܩܘܕܫܐ، ܘܟܡ ܨܠܚ ܡܩܝ ܡܕܝ ܟܦܠܛܚ. ܘܐܢܐ بالذات ܕܐ ܡܬܝܠܝ، ܐܢܐ ܡܨܠܝ ܠܝ ܡܝܪܝ ܝܐ ܪܘܚܐ ܕܩܘܕܫܐ، ܐܝ ܕܚܟܝ ܒܓܘܝ، ܡܝܠܗ ميلاد يعني. ܓܒܐܚ ܕܥܪܚ الإنجيل ܩܕܝܫܐ، أكيد ܐܠܗܐ ܓܒܝܬܐ ܗܘܚ ܦܨܝܚܐ. ܐܒܕ ܠܐ ܓܒܝܬ ܠܗ ܗܘܚ ܦܨܝܚܐ. ܒܣ ܐܚܢܝ، ܟܠ ܐܕܐ ܡܢܕܝ ܡܪܝܘܕ ܡܢܕܢ ܝܠܗ ܐܝܡܢܢ، ܕܐܝܐ ܝܠܗ وديعة إيمان، ܐܡܢܐ ܝܠܗ ܒܐܝܕܬܢ. ܥܠܡ ܕܝܕܢ ܠܐ ܝܠܗ بخير، ܣܛܢܐ ܕܐܟܝ ܕܟܐܡܪ إنجيل، فك قيده ܟܐܡܪ، ويصول ويجول، ويبحث عن فريسته، وأنا كمان لا باحث عن فريسة، ܠܐ ܓܝܠ ܐܠܗ، ܟܠܗ حاضر. نعم. ܟܠܢ ܢܦܠ ܠܢ ܘܪܚܩ ܠܢ ܡܡܪܢ، إذن ܦܝܫܠܢ فريسة ܕܫܪ، ܕشرير، ܕܡܛܥܐ ܠܗ ܒܓܘܢ، ܟܠ ܚܣܪܐ ܝܠܗ. ܚܝܬ ܚܬܝ ܣܪܐ ܠܐܕܝ مداخلتك. ܒܬ ܐܬܚ ܠܣܬ ܗܢܐ، ܣܬ ܗܢܐ ܐܓܘ، ܡܩܡܝ ܟܠ ܥܐܕܐ، أكيد ܟܐ ܐܝܬ ܬܪܝ أنواع من تحضيرات. ܟܐ ܐܝܬ تحضير جسدي، ܡܐܟܠܐ ܘܡܫܬܝܐ وما إلى ذلك، ܘܟܐ ܐܝܬ تحضير روحي. ܚܟܝܬ ܠܢ عن هذا موضوع ܣܬ ܗܢܐ. ܐܝ نعم، ܐܚܢܝ لازم أول مرة ܬܗܘܐ ܠܢ تحضير روحي. ܕܐܟܝ ܕܐܡܝܪܐ ܚܬܢ ܣܪܐ ܡܩܡܝ ܚܢܐ، لازم ܕܐܝܕܚ ܡܘܠܦܚ ܝܠܝܢܢ بأنه مثلا ܕܐܗܐ ܒܕܝܠܗ ܬܘܣܥ عيد ميلاد. ܝܥܢܝ مثلا ܒܕܝܐ ܗܘ ܩܢܕܐ، ܐܝܡܢ ܕܒܝ ܒܨܝܡ ܠܗ، بعدي أحسن ܝܠܗ، ܐܝܡܢ ܕܒܫܬܘܚ ܕܠܗ ܨܝܡ ܠܗ، ܐܝܡܢ ܕܠܐ ܒܕܝܠܗ ܡܪܐ، ܠܐ ܝܠܗ، ܝܥܢܝ ܒܣ ܨܠܘܬܐ ضروري ܝܠܗ ܒܐܕܝ فترة ܕܒܝܠܕܐ، ܡܨܠܐ ܠܗ عائلة ܒܒܝܬܐ، حتى ܠܐ ܒܙܠܗ ܠܥܕܬܐ مثلا، ܟܠܝܗܝ ܒܕ ܡܨܠܐ ܠܗ. محضرة عيلتي، ܝܠܝ بأنه ܟܕܝ ܐܝܬܢ ܐܕܐ ܡܢܕܝ. ܝܥܢܝ بحيث حتى ܐܢܝ ܙܥܘܪ̈ܐ، ܐܡ ܕܟܐ ܡܬܚ ܟܬܒܐ، ܩܪܚ ܒܓܘܗ ܟܕܝ ܟܝܠ ܟܙܠ ܟܪܩܝ ܟܐ ܡܬܚ ܟܬܒܐ. ܕܬܘܝ ܕܩܪܝ، فأول مرة لازم ܡܘܠܦܚ بأنه ܐܝܬܢ ܥܕܬܐ، ܐܝܬܢ حضارة مثلا، ܫܒܬܐ ܕܥܐܕܐ ܬܗܪܐ لازم ܙܠܢ، ܐܝܬܢ مثلا اعترافات لازم مستعرفܚ. ܐܚܢܝ صح مستعرفܢ ܕܐܗܐ ܒܐܝܕܐ ܕܡܪܝܡ ܗܡ ܒܣ، لكن اعتراف ܝܥܢܝ على الأقل ܟܠ ܝܪܚܐ، ܟܠ ܥܐܕܐ، ܟܠ ܫܢܬܐ نقلة مثلا. ܟܠ ܕܐܟܝ حسب ما ܕܐܝܒܝ، لأنه ܡܢܕܝ سر من أسرار ܕܝܕܢ ܝܠܗ ܐܕܐ مهم ܕܥܕܬܐ. أول مرة تحضير روحي، ܕܡܗܝܐܢ ܐܢܐ ܪܘܚܝ ܕܐܟܝ ܕܐܝ ܒܙܠܝ، حتى ܝܥܢܝ ܠܐ ܐܡܪ مثلا ܕܐܡܪ ܐܝܬܠܝ طفلة ܠܐ ܒܙܠܝ، ܠܐ، ܓܘܪܐ ܘܒܟܬܐ لازم ܡܩܣܡܝ. مثلا ܐܝܬܠܟܝ طفلة، ܙܠܐ مثلا ܒܟܬܐ ܒܒܪܡܫܝ، ܓܘܪܐ ܙܠܐ مثلا ܡܚܘܫܟܐ على مود ܠܐ ܬܢܫܐ ܒܝܬܐ ܕܦܐܫ مثلا، حتى ܠܐ ܚܪܡܐ ܐܝ ܗܡ ܡܢ ܕܐܕܝ عزيمة ܕܡܪܢ. لازم ܬܗܘܐ موجودة ܒܗܘܝܚ، فلازم ܬܗܘܐ حضرتها ܒܐܕܝ حفلة ܕܝܕܗ. ܝܥܢܝ لازم عائلة ܙܠܗܢ ܠܥܕܬܐ. ܘܕܐܝܕܝ ܨܠܘܬܐ، ܝܥܢܝ ܕܡܨܠܐ بمناسبات، مثلا ܕܚܕ ܡܩܡܝ فترة ܐܝܬ ܗܘܐ ܠܢ، مثلا ܬܘܣܥ عيد مريم عذراء ܚܠܦܚ. ܕܐܗܐ مثلا ܬܘܣܥ عيد ميلاد. ܘܗܕܟ ܟܐ ܝܘܡܬܐ وبعدين ܗܠ ܒܕܢ ܚܒܕܬ. ܐܕܐ ܟܐ تحضير روحي. تحضير الجسدي. تحضير جسدي، ܦܝܫ ܠܗ ܒܗܕܐ وقت، ܝܥܢܝ، ܐܢܝ ܡܢܕܝܢ̈ܐ ܦܝܫ ضرورية، ܒܫ ܒܥܐ ܝܠܗ ܘܡܢܬܐ، ܕܠܘܫ، لكن ܡܢܕܝ معقول. ܕܐܟܝ ܕܐܡܝܪܢ بداية حديثنا، ܕܚܟܘܝܢ ܕܡܚܘܟܝ ܠܢ، لازم ܡܦܬܟܪܚ ܒܚܢܐ، ܝܥܢܝ بدل ما ܙܒܢ ܬܠܬܐ ܐܪܒܥܐ فساتين، ܙܒܢ مثلا فستان. ܕܐ ܥܐܕܐ ܕܒܝܠܕܬܐ ܐܘ ܚܬܝܪܬܐ ܐܘ ܡܢܕܝ ܡܪܬܒܬܐ ܐܘ ܒܫ، ܡܚܕܪܝ مثلا، ܟܡ ܡܚܕܪܝ حلويات، ܟܡ ܡܚܕܪܚ ܟܘܠܝܟܐ، ܟܡ ܡܚܕܪܝ مثلا ܡܢܕܝܢ̈ܐ زينة ܒܒܝܬܐ، ܟܡ ܙܝܢܚ ܠܗ ܡܓܪܐ ܘܒشجرة ܘܒܝܬܘܬܐ ܟܐ ܚܬܝܪ ܚܝܠܐ، ܒܫ ܟܡ ܙܝܢܚ ܡܢ ܠܒܪܝ. ܟܠܗ ܐܢܝ ܡܢܕܝܢ̈ܐ ܚܝܠܐ ܚܬܝܪܐ ܝܢܐ. لأنه ܐܚܢܢ ܕܐܟܝ ܕܟܡ ܝܘܚ، ܐܡ ܕܟܝܕܚ ܕܐܬܐ ܠܢ طفلة ܒܒܝܬܐ، ܟܘܕ ܟܝܕܚ بأنه ܐܝܬܠܢ طفلة ܒܕ ܐܬܐ ܒܕܚ بحضور ܘܒܙܒܢܐ ܘܒܚܝܛܐ ܘܒܪܬܘܒ ܘܒܐܬܝܐ ܕܪܓܘܫܬܐ، فكيف ܕܐܟܝ ܕܐܡܝܪܢ ܕܐܬܐ ܡܪܢ ܠܐܪܥܐ لازم ܡܚܕܪܚ ܗܡ لأنه ܐܗܘ ܟܡ ܚܠܩ ܠܢ ܚܠܩܐ ܕܚܠܘܩܝܬܐ ܕܐܬܐ ܠܓܒܢ. فܩܝܡܝ ܓܙܘܢܝ ܘܟܡ ܚܕܪܝ، ܘܐܢܝ ܡܢܕܝܢ̈ܐ ܕܐܟܝ ܕܟܡ ܝܘܚ ܚܝܠܐ ܚܬܝܪܐ ܝܢܐ. بعدين ܟܐ ܐܬܐ ܠܢ مثلا ܠܝܠܐ ܕܥܐܕܐ، ܗܡ لازم ܡܚܕܪܝ، ܟܡ ܚܕܪܚ ܚܠ أهم ܡܢܕܝ ܠܡܐ ܕܥܝܠܐ ܝܠܗ. ܕܬܘܚ ܟܠܢ ܟܐ ܦܠܛܚ ܡܩܘܕܫܐ، ܐܢܫ̈ܐ ܙܠ ܩܘܕܫܐ ܕܬܫܥܐ، ܐܢܫ̈ܐ ܕܬܡܢܝܐ، ܟܠ ܕܐܟܝ حسب وقته. بالنهاية ܟܐ ܓܡܥܚ ܟܠܢ ܒܚܕܕܐ، ܟܡ ܚܕܪܚ ܕܘܟܬܐ ܕܐܝܬ ܗܘܐ، أول ما ܐܢܐ بالنسبة ܐܠܢ، ܝܥܢܝ، ܠܬܝ، ܝܥܢܝ، ܒܥܝܠܐ مثلا ܟܡ ܥܐܕܚ ܚܕܕܐ، ܡܕ ܟܐ ܓܡܥܚ، ܟܬܒܚ ܒܚܕܕܐ، ܡܕ ܐܝܬܠܢ محاضرة، ܟܠ ܕܐܟܝ ܟܐ ܐܬܚ ܩܝܡ ܟܐ ܥܒܕܚ ܚܕ ܡܢܕܝ، ܘܕܪܚ ܟܡ ܡܬܒܚ، ܟܐ ܐܬܐ ܟܬܒܝ ܟܠܗܢ ܟܡ ܡܘܠܦܚ ܐܢܝ ܙܥܘܪ̈ܐ، ܟܐ ܐܚܡܘܢ ܢܗܪܐ ܫܡܥܐ، ܩܡܝ مريم عذراء، تمثال مريم عذراء، ܡܓܪܐ ܟܐ ܝܠܗ ܟܢܗܪܐ، شجرة ܟܐ ܝܠܗ ܟܢܗܪܐ، ܘتلفزيون ܟܐ ܗܘܐ ܦܨܚܘܬܐ. ܦܨܚܘܬܐ، ܝܥܢܝ، الحمد لله. ܩܝ، لأنه ܠܐ ܟܝܕܥܚ ܚܢܐ ܐܝܕܐ ܒܬ ܐܝܒܢ ܕܬܘܚ ܒܚܕܕܐ ܠܘ ܠܐ ܟܐ ܐܝܒܢ. ܝܥܢܝ ܒܬ ܐܕܝ ܠܡܐ ܒܬ ܦܝܫܐ ܚܪܬܐ ܫܢܬܐ ܠܘ ܠܐ ܟܐ، فܐܢܐ ܠܐ ܟܐ ܒܢܢ ܡܘܒܠܢ ܡܢܝ أي مناسبة. أكيد ܘܐܝ ܠܡܐ. ܟܐ ܛܠܒܚ ܒܒܘ ܐܠܗܐ دائما ܬܗܘܝܬܘܢ دائما بخير ܘܬܚܕܪܝ عوائل ܕܝܕܢ ܘܬܗܘܚ دائما ܦܨܝܚ̈ܐ ܘܒܪܝܟ̈ܐ. أكيد، ܟܐ ܫܟܪܚ ܚܝܠܐ ܠحضور ܕܝܘܟܘܢ ܐܕܝܘܡ ܘمشاركتكم ܡܢܢ بهذا برنامج، ܘبهذا وقت ܕܟܡ ܩܕܚ ܠܗ ܒܚܕܕܐ. ܫܡܥܢ عزيز ܘܚܙܝܢ، أكيد ܡܒܬܪ ܐܕܝ حلقة ܒܣܡܬܐ ܘܡܠܝܬܐ نعمة، ܐܝܒܢ ܕܐܡܪܚ ܚܕܟܡܐ ܬܘܢܝܬ̈ܐ ܕܐܡܢ ܡܪܝܡ ܥܕܪܐ. ܐܡܢ ܡܪܝܡ ܥܕܪܐ ܐܗܝ ܝܗܘܐ ܒܪܬܐ ܙܥܘܪܬܐ، ܡܪܝܡ ܥܕܪܐ ܐܗܝ ܝܗܘܐ ܒܪܬܐ ܕܩܒܠ ܠܗ ܬܘܢܝܬܐ ܕܒܒܘ ܐܠܗܐ ܘمستسلم ܠܗ. ܡܪܝܡ ܥܕܪܐ ܐܗܝ ܝܗܘܐ ܕܩܒܠ ܠܗ ܕܛܥܢܐ ܒܡܪܢ ܝܫܘܥ ܡܫܝܚܐ. ܡܪܝܡ ܥܕܪܐ ܐܗܝ ܝܗܘܐ ܐܝܐ ܒܪܬܐ ܕܟܐ ܡܘܓܗ ܠܗ ܚܝ̈ܐ ܘܐܡܝܪܐ ܐܢܐ ܚܕܡܬܐ ܕܪܒܝ، ܗܘܝ ܠܝ ܡܐܟ ܬܘܢܝܬܘܟ. ܡܪܝܡ ܥܕܪܐ ܐܗܝ ܝܠܗ مثال ܕܟܠ ܚܕ ܡܢܢ ܕܟܐ ܛܠܒ ܡܪܢ ܝܫܘܥ ܡܫܝܚܐ ܘܟܐ ܝܗܒܠ ܡܪܢ ܝܫܘܥ ܡܫܝܚܐ. ܡܪܝܡ ܥܕܪܐ ܐܗܝ ܫܩܠ ܠܗ ܐܕܐ دور البطولي، ممكن ܚܝܠܐ صعبة ܝܗܘܐ ܘصعبة ܝܠܗ ܐܠܢ ܠܟܠ ܚܕ ܡܢܢ ܕܦܠܛ ܐܡܪ إنه ܐܢܐ ܟܐ ܛܥܝܢܐ ܡܪܢ ܝܫܘܥ ܡܫܝܚܐ ܩܡܝ ܢܫܘܬܗ، ܩܡܝ ܐܚܘܢܘܬܗ، ممكن ܠܐ ܟܐ ܐܝܒܬ ܕܐܡܪ ܐܕܐ، ولكن ܡܪܝܡ ܥܕܪܐ ܟܡ ܐܡܪܐ ܠܗ ܘܦܠܛ ܠܗ ܘܐܡܝܪܐ ܐܢܐ ܝܘܢ ܛܥܝܢܬܐ ܡܪܢ ܝܫܘܥ ܡܫܝܚܐ ܡܚܠܨܢܐ ܕܐܪܥܐ. ܡܪܝܡ ܥܕܪܐ ܐܗܝ ܝܗܘܐ أول ما ܕܒܕܝ ܠܗ رسالته ܛܥܢܐ ܡܪܢ ܝܫܘܥ ܡܫܝܚܐ ܘܟܡ ܒܝܢܐ ܠܗ ܠܟܠ ܥܠܡܐ إنه ܡܪܢ ܟܐ ܝܠܗ ܐܬܝܐ ܕܚܕܡ، ܗܝܓܗ ܕܙܠ ܠܗ ܙܝܪܐ ܚܠܬܗ ܐܠܝܫܒܥ. ܡܪܝܡ ܥܕܪܐ ܐܗܝ ܝܗܘܐ ܚܕܡܬܐ ܕܡܪܢ ܝܫܘܥ ܡܫܝܚܐ. ܡܪܝ ܐܦܪܝܡ ܟܐ ܐܡܪ ܡܪܝܡ، ܠܐ ܟܝܕܥܢ ܡܐ ܐܡܢܝܟ، ܘܠܐ ܟܝܕܥܢ ܡܐ صفات ܗܝܘܢܝܚ، ܘܠܐ ܟܝܕܥܢ ܡܐ ܡܕܚܢܝܚ. ܐܡܢܝܚ ܐܗܬ ܝܬ ܐܡܐ، ولكن ܟܝܕܥܢܐ إنه ܐܗܬ ܒܬܘܠܬܐ ܝܬ. ܐܡܢܝܚ ܐܗܬ ܒܬܘܠܬܐ، ولكن ܟܢ ܚܙܝܢܐ ܐܘ ܒܪܐ ܟܐ ܠܒܚܢܚ ܘܟܐ ܡܨܕܪܚ. ܠܐ ܒܘܫ ܟܝܕܥܢܐ ܡܐ ܐܡܢܝܚ، ܒܣ ܐܢܐ ܒܬ ܕܥܪܢܐ ܘܒܬ ܐܡܢܝܚ ܐܗܬ ܝܬ ܒܬܘܠܬܐ ܘܐܗܬ ܝܬ ܐܡܐ ܕܡܪܢ ܝܫܘܥ ܡܫܝܚܐ، ܫܘܒܚܐ ܠܫܡܗ. ܟܫܟܪܚܘܟܘܢ ܡܬܒܥܢ̈ܢ ܘܫܟܪܚܘܟܘܢ ܚܝܠܐ ܡܢ ܕܟܐ ܒܚܙܝܬܘܢ ܠܢ ܒܐܢܝ ܝܘܡܬ̈ܐ ܒܪܝܟܐ، ودائما ܕܐܡܪܚܘܟܘܢ ܥܐܕܐ ܒܪܝܟܐ، وشكرا ܚܕܠܟܘܢ ܚܝܠܐ، ܘܐܠܗܐ ܡܒܪܟ ܒܓܘܟܘܢ. ܦܘܫܘܢ ܒܫܠܡܐ ܚܙܝܢ̈ ܡܝܩܪ̈ܐ، ܘܒܬ ܗܘܚ ܕܐܗܐ ܡܥ ܐܚܘܢܢ ܦܪܝܕ ܒܬܪܬܝܠܐ ܕܥܐܕܐ ܕܒܝܠܕܐ. أتانا اليوم فادي، فافرحوا يا